ຈົ່ງເລີ່ມຕົ້ນທີ່ຄວາມຝັນ, ຫຼັງຈາກນັ້ນໃຫ້ຕັ້ງເປົ້າໝາຍ, ທຸ່ມເທທັງໃຈ ແລະ ກາຍ, ຜົນສຸດທ້າຍຝັນເປັນຈິງ. ສະບາຍດີຄັບ. ຂ້າພະເຈົ້າເອງເນາະ ທົງໄຊ ປີຊາ ອາພອນ, ແຕ່ຫຼາຍຄົນກໍຍັງຈື່ຊື່ເກົ່າ, ມານີ້ປ່ຽນຊື່ໃໝ່. ຢ້ຳໄວ້, ຢ້ຳໄວ້. ທົງໄຊແປວ່າ ທຸງແຫ່ງໄຊຊະນະ. ປີຊາແມ່ນສາມາດສະຫຼາດອົດທົນ. ທຸກຢ່າງກໍເລີຍລວມເປັນທົງໄຊ ປີຊາ. ປີໜ້າປ່ຽນພາສປອດໃໝ່ ປະມານນີ້ເນາະ. ແລະ ມື້ນີ້ຂ້າພະເຈົ້າຈະບັນຍາຍໃຫ້ຟັງເລື່ອງສອງຢ່າງຫຼັກໆ ກໍຄື ໜຶ່ງ ແມ່ນທີ່ມາຂອງລາຍໄດ້ເນາະ ຈາກບໍລິສັດ JC ຫຼືວ່າ Joy and Coin Corporation. ຂໍ້ສອງ ເວົ້າເຖິງຄອບຄົວ ລະບົບຄອບຄົວທີ່ເຮົາຈະວາງກັນເນາະ ໃນມື້ນີ້ສອງຫົວຂໍ້ຫຼັກໆ. ເປັນຈັ່ງໃດ ຟັງຕອນເຊົ້າມາ ອາຈານສຸວິດເພິ່ນບັນຍາຍໃຫ້ຟັງ ສິນຄ້າດີບໍ່? ດີ ດີເນາະ. ສິນຄ້າແມ່ນທຸກຢ່າງແມ່ນຈຳເປັນຕ້ອງໃຊ້, ແຕ່ຫຼັກໆທີ່ເຮົາເບິ່ງຕອນເຊົ້ານີ້ ເພິ່ນຈະເນັ້ນເລື່ອງຢາຍົງເຫິງ ແລ້ວກໍປຸ໋ຍເນາະ ແລ້ວກໍຍົງໝິງ ທີ່ເປັນ ເອີ້ນວ່າສິນຄ້າຫຼັກຂອງບໍລິສັດ JC ທີ່ວ່າຜະລິດຈາກໂຮງງານເຈົ້າຂອງແດ່ ແລະ ສ່ວນຂອງບໍລິສັດຈອຍນຳ. ແຕ່ຕອນແລກນີ້ເນາະ ຕອນນີ້ໄປ ຂ້າພະເຈົ້າຈະບັນຍາຍເລື່ອງສິນຄ້າທົ່ວໄປນຳ ດີບໍ່? ເພາະຫຼາຍໆຄົນອາດຈະເຂົ້າສູ່ JC ນີ້ຍ້ອນເປີດແຄຕາລັອກ ແລ້ວກໍເຫັນສິນຄ້າ ບລີສ ເອັກເຊວ ໂອໂມ ເຫັນແຊມພູ ສະບູລັກເນາະ ສະບູລັກ ສະບູຢືມ ປະມານນີ້ ຄົບຊຸດເນາະ. ແລ້ວເບິ່ງວ່າຢູ່ນີ້ງານມັນເປັນຈັ່ງໃດ ກໍເລີຍຊິຄຸຍໃຫ້ຟັງເນາະ ໃນຮູບແບບໃນຕົງນີ້ເນາະ. ຕອນເຊົ້າກໍຜ່ານໄປແລ້ວ ແລ້ວມາເບິ່ງກ່ອນ ກ່ອນຈະເຂົ້າສູ່ເລື່ອງລາວແຜນການຕະຫຼາດ ຈະມາຮູ້ຈັກຂ້າພະເຈົ້າກ່ອນເນາະ. ຫຼາຍຄົນກໍຮູ້ແລ້ວ ແຕ່ກໍບໍ່ເປັນຫຍັງ ຮູ້ໃໝ່ເນາະ. ຫຼາຍຄົນທີ່ບໍ່ຮູ້ ກໍໃຫ້ຮູ້ຂ້າພະເຈົ້າໄປນຳເນາະ ວ່າເປັນຈັ່ງໃດມາຈາກໃສເນາະ. ເປັນພຣີເຊັນເຕີຍົງເຫິງປັດຈຸບັນນີ້ ກັບພຣີເຊັນເຕີບີບລອງ ເຄື່ອງສຳອາງປະເທດເກົາຫຼີເນາະ. ໃຊ້ແລ້ວສິວບໍ່ຂຶ້ນ ໃຊ້ແລ້ວໜ້ານຽນຂາວປິດເນາະ ປະມານ ໃຊ້ມາແລ້ວ ໃຊ້ມາແລ້ວເນາະ. ກ່ອນຊິເຂົ້າສູ່ທຸລະກິດມະຫັດສະຈັນນີ້ ວ່າຊັ້ນຊະ ອະດີດຂ້າພະເຈົ້າກໍຄືເຫັນນັ້ນແຫຼະ ຢາກຂຶ້ນປະດຳເນາະ ຄຽດ ຕ້ອງບອກວ່າຂຽວ. ນີ້ຄືອະດີດເນາະ ຈາກມາ ຈາກເດັກບ້ານນອກໜຶ່ງຄົນ ຂ້າພະເຈົ້າເກີດຢູ່ບ້ານສອງຄອນ ເມືອງໂພນທອງ ແຂວງຈຳປາສັກ ບ້ານນອກບ້ານນາເນາະ. ອີ່ພໍ່ກັບແມ່ຜູ້ໃຫ້ກຳເນີດ. ຊີວິດຕອນຍັງນ້ອຍກໍທຳໄຮ່ທຳນາແຫຼະ ພໍ່ແມ່ສອນມາໄດ້ກໍເດີນຕາມ. ຫຼາຍຄົນເຫັນ ຖ້າເຫັນຂ້າພະເຈົ້າວ່າ ເອີຍ ຄືຊິບໍ່ເຄີຍເຮັດນາ ແຕ່ອະດີດກໍເຮັດນາ 100 ເປີເຊັນເນາະ. ຮຽນຮູ້ມາແຕ່ນ້ອຍຈົນໃຫຍ່ ຮຽນຈົບຄູ ສ້າງຄູເຮົານີ້ແຫຼະ ຫຼັກ 3 ຫຼັກ 4 ປີ 2007 ເນາະ. ຮຽນຈົບມາແລ້ວໄປເຮັດວຽກຢູ່ໂຮງແຮມເນາະ ຫຼາຍໆຄົນຢູ່ນີ້ກໍພະນັກງານໂຮງແຮມພຽບຢູ່ນີ້ ຄືກັນເນາະ. ດີ້ນລົນຈາກຕົວນີ້ແລ້ວໄປເປັນໄກນຳທ່ຽວຂອງ Green Discovery ເນາະ ນຳຕ່າງປະເທດທ່ຽວ ແລ້ວມາເປັນຄູສອນພາສາອັງກິດເນາະ ໂຄງການໄປ 15 ແຂວງ ເລີ່ມຕົ້ນຈາກເດີນທາງໄປສາລະວັນແຕ່ກ່ອນເນາະ ອາຍຸ 20 ກວ່າປີ ເປັນຜູ້ຈັດການ. ແຕ່ກີ້ເຂົາຍັງໃຊ້ຫຍັງ ໃຊ້ເທບ ໃຊ້ກາແຊັດ ເຂົາໃຊ້ກາແຊັດບໍ່? ໜ້າຕາສຸດຍອດແຕ່ກີ້. ຫຼັງຈາກນັ້ນໄປເຮັດວຽກກັບຮອນແລນ ອະດີດຂ້າພະເຈົ້າ ວ່າທຸກທ່ານຈະເຊື່ອໝັ້ນໄດ້ບໍ່ໃນການເຮັດທຸລະກິດນີ້ເນາະ ກໍຄືເວົ້າປະຫວັດໃຫ້ຟັງ. ເດີນທາງສູ່ອັດຕະປື ສະຫວັນນະເຂດ ໄປຮອດພາກເໜືອຂອງປະເທດລາວເນາະ ສອນເດັກນ້ອຍ ສອນຜູ້ໃຫຍ່ ສອນພະສົງສາມະເນນ ບາງຄັ້ງກໍເອົາສາມະເນນປົນກັບແມ່ອອກ ຫຼາຍໆຢ່າງເນາະ ສອນກັນ. ອາຍຸ 20 ກວ່າປີເນາະຕອນນັ້ນ ແຕ່ຕ້ອງບອກເຂົາອາຍຸ 35 ຂ້າພະເຈົ້າ ເພາະວ່າຫຍັງ ໜຶ່ງ ເຮົາເປັນຫົວໜ້າເຂົາເນາະ ເຮົາເປັນຫົວໜ້າເຂົາແລ້ວ ຄົນທີ່ເປັນລູກນ້ອງເຮົາ ອາຍຸເຂົາຫຼາຍກວ່າ. ບາດນີ້ສາເຫດທີ່ບອກອາຍຸ 35 ໜ້າມັນກໍຄືແດ່ ເຂົາກໍເລີຍເຊື່ອ ໜ້າເຂົາກໍເລີຍເຊື່ອ. ຈາກຕົງນັ້ນເນາະ ເດີນທາງໄປ ຜອມລົງ ຜອມລົງເດ້ ຮອດຊຳເໜືອ ເມົາລົດຕະຫຼອດ ເສັ້ນທາງລຳບາກ ໄປຮ້ານແຕກຮ້ານແຕກ ກັບມາແລ້ວພໍແລ້ວວ່າຊັ້ນ ບໍ່ຢາກໄປອີກ ກໍເລີຍມາຂຽນປຶ້ມພາສາອັງກິດອີກ ສົ່ງຂາຍທົ່ວປະເທດລາວ ປັດຈຸບັນ. ອ້າວ ຕົບມືໃຫ້ຂ້າພະເຈົ້າ ເປັນເຈົ້າຂອງລິຂະສິດຂອງຕົວເອງ ຂອງໜັງສືຕົວນີ້ New Business English ໃນຕົວນີ້ເນາະ. ປະຫວັດຂ້າພະເຈົ້າແຕ່ກ່ອນຂໍທຶນຈາກປະເທດແຄນາດາເຂົ້າສູ່ໂຮງພະຍາບານເນາະ ຈາກຕົງນີ້ ປີ 2008 ຫຼໍ່ທີ່ສຸດຕອນນັ້ນ. ຫຼັງຈາກນັ້ນແລ້ວມາເຂົ້າສູ່ທຸລະກິດເຄືອຂ່າຍເນາະ ປະສົບການຈາກເຄືອຂ່າຍນີ້ແຕ່ດົນແລ້ວ ແຕ່ສະໄໝຮຽນເຮັດເຄືອຂ່າຍແຕ່ອາຍຸ 21 ປີເນາະ. ດີ້ນລົນຈາກຕົວນີ້ມາ ປະສົບການຈາກເຄືອຂ່າຍພໍດີເກືອບ 10 ປີປັດຈຸບັນ ສຳເລັດກໍຫຼາຍເນາະ ລົ້ມເລີກກໍຫຼາຍ ແຕ່ກໍບໍ່ເຄີຍລົ້ມເຫຼວ. ຂ້າພະເຈົ້າບໍ່ເຄີຍລົ້ມເຫຼວ ມີແຕ່ເຊົາ. ອ້າວ ກໍໝາຍວ່າຂ້ອຍເຊົາ ຂ້ອຍບໍ່ໄດ້ລົ້ມເຫຼວ. ຄັນລົ້ມເຫຼວວ່າເຮັດກໍບໍ່ໄດ້ ເຮັດກໍບໍ່ໄດ້ນະ ເຊົາໆ ເສຍອີກລະ ໄປອີກແລ້ວ. ອັນນີ້ແມ່ນຄືລົ້ມເຫຼວ ບໍ່ເຮັດອີ່ຫຍັງ ແຕ່ຢາກໄດ້. ແຕ່ຂ້າພະເຈົ້າເຮັດຫຍັງກໍສຸດ ສຸດແລ້ວປຶບ ຄັນບໍ່ຢາກເຮັດກໍແມ່ນເຊົາເຮັດໃໝ່ ເຊົາເຮັດໃໝ່. ອັນນີ້ຄືຂ້າພະເຈົ້າເນາະ. ແຕ່ວ່າຂ້າພະເຈົ້າເຮັດງານເຄືອຂ່າຍນີ້ ຫຼັກໆນີ້ຂ້າພະເຈົ້າເຮັດຈັ່ງໃດ ຄິດວ່າເຮັດຈັ່ງໃດມັນຊິລວຍ ເຮັດຈັ່ງໃດມັນຊິເປັນລາຍໄດ້ passive income ຄືໜັງໜັງສືເງິນມາ ໂດຍທີ່ເຮົາບໍ່ໄດ້ໄປເລາະຂາຍສິນຄ້າ ເຮົາຊິລວຍແບບນີ້ຈັ່ງໃດ? ອັນນັ້ນ ຂ້າພະເຈົ້າເຄີຍນັ່ງຄິດວ່າ ຄັນເຮົາລວຍຄົນດຽວນີ້ ທຸລະກິດມັນກະເຕີບໂຕບໍ່ໄດ້ ເຮົາຕ້ອງເຮັດໃຫ້ຄົນອື່ນນີ້ລວຍຫຼາຍໆຄົນ ແລະ ງານເຄືອຂ່າຍນີ້ ເຮັດໃຫ້ຄົນລວຍຫຼາຍໆຄົນໄດ້ນີ້ ກໍຕ້ອງວ່າສິນຄ້າມັນຂາຍງ່າຍ ແມ່ນຫຼືບໍ່ແມ່ນ? ແມ່ນ. ຄັນສະໝັກມາຊື້ຕຳແໜ່ງ ແລ້ວໄປນັ່ງເຝົ້າຂອງ ແລ້ວກໍຜົວຖີບເມຍເຕະນີ້ນະ ແລ້ວສຸດທ້າຍມາເຂົາກໍເລີກ ໄດ້ແຕ່ດຽວແລ້ວກໍຫາຍໄປ ແມ່ນຫຼືບໍ່ແມ່ນ? ແມ່ນ. ບັດນີ້ຖ້າວ່າສິນຄ້າທີ່ວ່າມັນຂາຍໄດ້ຢູ່ແລ້ວ ປະຊາຊົນໃຊ້ຢູ່ແລ້ວ ຫຼືແມ້ກະທັ່ງເຮົາເອງນີ້ ບໍ່ສະໝັກເຮັດ ເຮົາກໍຍັງຊື້ ດີບໍ່ແບບນີ້? ດີ. ອ້າວ ຕົວຢ່າງຄື F150 ນີ້ ເຮົາບໍ່ໄດ້ສະໝັກນຳເຂົາ ແຕ່ເຮົາຍັງກິນ ແມ່ນບໍ່ລະ? ແຟັບນີ້ ອ້າວ ໂອໂມ ບລິສນີ້ ເຮົາບໍ່ໄດ້ສະໝັກນຳເຂົາເດ້ ແຕ່ເຮົາກໍໃຊ້. ແຕ່ຖ້າພວກນີ້ມີຄະແນນນີ້ ເຮົາບໍ່ລວຍບໍ່? ແມ່ນຫຼືບໍ່ແມ່ນ? ແມ່ນ. ກໍເລີຍກັບສູ່ JC JC ມັນມີທຸກຢ່າງໃຫ້ເຮົາ ເອົາ ຕົບມືໃຫ້ JC. ແຕ່ແຜນຂ້າພະເຈົ້າໃນການເຮັດທຸລະກິດເຄືອຂ່າຍກໍຄື ຈະເປີດສະຖາບັນສອນ ຄືເຮັດເປັນໂຮງຮຽນສອນເປັນທຸລະກິດເລີຍ ເພື່ອເຮັດໃຫ້ຄົນຫຼາຍຄົນນີ້ ເຂົາຊວນຄົນມາໄດ້ ແຕ່ເຂົາສອນຄົນບໍ່ເປັນ ແມ່ນຫຼືບໍ່ແມ່ນ? ແມ່ນ. ໝູ່ກໍຢາກເຮັດນຳຢູ່ ແຕ່ວ່າຂ້ອຍທີ່ບໍ່ຈັກຊິເວົ້າ ບໍ່ຈັກຊິວ່າ ເວົ້າໃຫ້ແດ່ ແໝ ອາຈານ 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 ອາຈານທົງມາເວົ້າໃຫ້ແດ່ ເຮົາກໍໄປເວົ້າໃຫ້ ແຕ່ບັດມັນພັນຄົນກໍຊິໄປໄຫວ ເຮົາກໍເລີຍຕ້ອງເຮັດເປັນສະຖາບັນໂຮງຮຽນຂຶ້ນມາ ເພື່ອຫຍັງ? ເອົາມາລວມກັນເວົ້າເທື່ອດຽວ ດີບໍ່? ດີ. ນີ້ຄືງານຂອງເຮົາເປັນແບບນັ້ນ ກໍເລີຍແຜນຂ້າພະເຈົ້າສ້າງເນາະ ໂດຍລະບົບລາວໄຟສະຕາ ລາວນີ້ຄືປະເທດລາວ ໄຟສະຕາຄືຫ້າດາວ ທີ່ເຮັດໃຫ້ປະເທດລາວນີ້ເດັດຕິ່ງຫ້າດາວ ໃຜກໍຢາກມາທ່ຽວ ດີບໍ່ທ່ານວ່າ? ອັນນີ້ຄືແຜນງານຂອງຂ້າພະເຈົ້າ ໃສ່ໂລໂກ້ເປັນລະບົບນີ້ເດີນ ນະ ປັດຈຸບັນນີ້ເນາະ ໃນການເດີນ ແຜນຄືຈະສ້າງແບບນີ້ນະ ທົ່ວປະເທດໃນອະນາຄົດອັນໃກ້ ສ່ວນຂອງປະເທດໄທ ເຮົາກໍຊິເດີນສາຍຕໍ່ແບບໃດ ແລ້ວແຕ່ເບິ່ງຕາມແຜນເຂົາເຈົ້າ ຈະເຮັດແບບນີ້ ເອົາລາວໄຟສະຕານີ້ ຈະເຮັດເປັນສະຖາບັນສອນ ຕົວຢ່າງ S2 S3 ນີ້ ຄົນເຕັມແບບນີ້ ນັ່ງຮຽນນີ້ ທຸລະກິດເກີດຂຶ້ນ ຄະນະປິດການຂາຍນັ່ງຖ້າຢູ່ນອກ ດີບໍ່ທ່ານວ່າ? ດີ. ຄົນປິດການຂາຍແມ່ນໃຜຮູ້ບໍ່? ພວກເຮົາອະນາຄົດ ພວກເຮົາເປັນຄົນລຸ້ນທຳອິດ ດີບໍ່? ດີ. ເອົາ ຕົບມືໃຫ້ພວກເຮົາ. ຂ້າພະເຈົ້າຈະນຳຄວາມເປັນລາວໄປສູ່ສາກົນ ຄືຊິເຮັດໃຫ້ປະເທດລາວນີ້ໂກອິນເຕີ ຢາກໄປນຳບໍ່? ໄປ. ອັນຢາກໄປນຳ ເຮົາມາຖືກທີ່ແລ້ວນີ້ໄດ໋. ຢູ່ປະເທດລາວຊິໃສ່ໂລໂກ້ຄຳວ່າລາວເນາະ ໄປປະເທດໄທໃສ່ໂລໂກ້ຄືປະເທດໄທ ໃສ່ໄປກຳປູເຈຍໃສ່ໂລໂກ້ກຳປູເຈຍ ໄປຫວຽດນາມໃສ່ໂລໂກ້ຫວຽດນາມ. ອັນນີ້ຄືແຜນຂ້າພະເຈົ້າ ເພາະວ່າຫຍັງ? ເຮົາໃຫ້ກຽດປະເທດເພິ່ນ ຕົວນີ້ສຳຄັນເນາະ. ຕົວຢ່າງຄືລະບົບທີ່ໄປນຳສູ່ປະເທດໄທນີ້ ເຮົາຊິໃສ່ເປັນ Thailand Five Star ດັ່ງນັ້ນ Thailand Five Star ຕົວນີ້ນີ້ ເຮົາຈະມີຫົວໜ້າໃນການນຳເນາະ ແນະນຳຫຼັກກໍຄື ອາຈານສຸວິດ ພູສຸລີ ແຕ່ເພິ່ນຂຶ້ນໃນ BNP Success ບໍ່ BNP Success ເນາະ ບໍລິສັດ BNP Success ຈະເປັນຄົນນຳລະບົບ Thailand Five Star ນີ້ຢູ່ ໂດຍທີ່ປັດຈຸບັນນີ້ມີທີມງານທັງສຸລິນ ທີມງານທັງສີສະເກດ ແລະກໍຊິລວມເປັນແມ່ທີມ Thailand Five Star ດີບໍ່? ດີ. ໃຊ່ລະ ພີ່ລິ ໄດ້ຍົກມືເບິ່ງ ພີ່ລິເຮົາ ພີ່ລິ ໃຊ່ ໂນ່ນຂ້າງຫຼັງນັ້ນ ປົບມືໃຫ້ເພິ່ນແດ່. ຟັງສຽງເພິ່ນ ມື້ອື່ນເພິ່ນຊິເວົ້າສູ່ຟັງ. ມື້ນີ້ເພິ່ນວ່າ ໜູໄມ່ວ່າງ ວັນນີ້ໜູໄມ່ວ່າງ. ທຳໄມໜູໄມ່ວ່າງ? ຄານັ່ງ ວ່າຊີ້ ມື້ອື່ນມາຊິເວົ້າໃຫ້ຟັງເນາະ. ຕົວນີ້ນີ້ຄື Thailand Five Star ນີ້ ກໍຄືຝັ່ງປະເທດໄທເຮົາຈະໃຊ້ແບຣນຕົວນີ້ຫຼັກໆໃນການເດີນເນາະ. ຈາກຕົງນີ້ ຖ້າໄປຫວຽດນາມ ຄືຈະເປັນຫວຽດນາມ Five Star ໄປກຳປູເຈຍກໍເປັນ Cambodia Five Star ນະ. ໄປປະເທດໃດໃນອາຊຽນ ຈະເອົາປະເທດນັ້ນເປັນ Five Star ເພາະເຮົາມີນາມສະກຸນ Five Star ດີບໍ່? ດີ. ນີ້ຄືຈຸດທີ່ເຮົາກຳລັງຈະສ້າງ. ຫຼັງຈາກນັ້ນ ເມື່ອເຮົາເຕີບໂຕ 5 ປີ 10 ປີ ເຮົາຈະເອົາຄົນທີ່ເປັນຜູ້ນຳທີມລະບົບທັງໝົດໃນບັນດາອາຊຽນນີ້ມາຄຸຍກັນ ແລ້ວລວມຕົວກັນ ແລ້ວກໍສ້າງສະມາຊິກຄອບຄົວ 1 ລ້ານຄົນ 1 ລ້ານຄົນ. ປະເທດໄທ 70 ກວ່າລ້ານ ເຮົາຂໍແຄ່ 1 ລ້ານຄົນ ບໍ່ວ່າບໍ່ໄດ້ ແມ່ນບໍ່ທ່ານວ່າ? ແມ່ນ. ປະເທດລາວ 6 ລ້ານກວ່າ ເອົາສັກລ້ານໜຶ່ງນີ້ກໍໜ້າຈະໄດ້ ບໍ່ເກີນ 5 ປີດອກ ເຮົາກໍເລີຍໄປ ດີບໍ່ທ່ານວ່າ? ອັນນີ້ຄືແຜນຂອງເຮົາວ່າເຮົາຊິເຮັດຕໍ່ ທ່ານເບິ່ງແຜນເດີ ທ່ານບໍ່ຕ້ອງສົນໃຈວ່າແບບໃດຈະເກີດຂຶ້ນ ໃຫ້ເບິ່ງແຜນວ່າເຮົາຊິລວຍເປັນປະເພດໃດ. ນີ້ຄືແຜນທີ່ວ່າ ຫຼັງຈາກເຮົາຊິລວມຕົວກັນມາເປັນອາຊຽນໄຟສະຕາ ດີບໍ່ແບບນີ້? ເອົາ ຕົບມືໃຫ້ພວກເຂົາແດ່. ຈາກອະດີດຂ້າພະເຈົ້າກໍເຮັດເຄືອຂ່າຍຂາຍຕົງມາ ປະສົບຜົນສຳເລັດສູງສຸດຂອງບໍລິສັດໜຶ່ງ ບໍລິສັດໃດ ປະມານນີ້ ຫຼາຍຄົນກໍຮູ້ ບໍ່ຮູ້ກໍແລ້ວແຕ່ຂອງທ່ານເນາະ ທ່ານເບິ່ງໄປເລື້ອຍໆ ນະຄັບ. ຂ້າພະເຈົ້າເປັນຄົນເວົ້າຕົງ ແລ້ວກໍເວົ້າເປີດເວົ້າເຜີຍເນາະ. ຈາກອະດີດຂ້າພະເຈົ້າກໍເດັກນ້ອຍບ້ານຄົນໜຶ່ງນີ້ແຫຼະ ໄດ້ດີ້ນລົນຈາກການຂາຍກ່ອນເນາະ. ທີແລກກໍຂາຍ ດີ້ນລົນຈາກການຂາຍເນາະ ຫຼໍ່ທີ່ສຸດປະມານນີ້ ໄປຂາຍໝ່ອງໃດເຂົາກໍບອກວ່າ ຄັນມັນດີເຈົ້າຄືຂີ້ຮ້າຍແທ້ ແມ່ນບໍ່? ຄັນມັນດີເຈົ້າຄືບໍ່ເຫັນງາມ ຄືມັນມາຈ່ອຍແທ້ ແມ່ນພວກເຂົາ ແຕ່ເຮົາມີຕົ້ນທຶນຄວາມໜ້າດ້ານໜ້າມຶນຢ່າງດຽວ. ບັດນີ້ບໍ່ຄື KFC ເດ້ທ່ານ ທ່ານບໍ່ເປີດຢາກໍໄດ້ ທ່ານໄປຂາຍຢ່າງອື່ນ ແມ່ນບໍ່? ຄັນມັນປຸ໋ຍມັນດີ ຢ່າຄືຂີ້ຮ້າຍ ຂ້ອຍບໍ່ໄດ້ກິນປຸ໋ຍ ແມ່ນບໍ່? ຄັນຢາປັບຜ້ານຸ່ມດີ ເຈົ້າຄືຂີ້ຮ້າຍ ຂ້ອຍບໍ່ໄດ້ກິນຢາປັບຜ້ານຸ່ມ. ຂາຍໄດ້ບໍ່ແບບນີ້? ໄດ້. ຄຳເວົ້າຫຼາຍຂະໜາດຢູ່ KFC ເວົ້າຈັ່ງໃດກໍຖືກ. ນີ້ຄືຈຸດທີ່ດີ ແມ່ນບໍ່? ຈາກແຕ່ກີ້ຂ້າພະເຈົ້າກໍເບິ່ງແມ່ ເອົາສະໝຸນໄພຕັ້ງຂາຍບັນຍາຍຕະຫຼອດ ລົດມໍໄຊຄັນດຽວໝຸນ ແຕ່ວ່າບໍ່ປະສົບສຳເລັດ ແຕ່ບໍ່ທັນລົ້ມເລີກເດ້. ແຕ່ຊີວິດປ່ຽນຈາກເຄືອຂ່າຍແມ່ນຮຽນ ທ່ານຕ້ອງເຂົ້າໃຈ ຄັນໃຜບໍ່ຮຽນ ຫາຍະນະແຕ່ຕອນສະໝັກເລີຍ. ບໍ່ສຳເລັດແຕ່ຕອນສະໝັກກໍໄດ້ ບໍ່ມີເວລານີ້ ເສັດຮຽບຮ້ອຍແລ້ວຈ້ະ ເບິດແລ້ວ. ເພາະຂ້າພະເຈົ້າຮຽນໃນເຄືອຂ່າຍນີ້ ຮຽນຈິງໆ ປະມານ 3 ປີ ຮຽນໄປນຳ ເຮັດທຳງານໄປນຳ ໄປເລື້ອຍໆ. ບາດນີ້ເຂົາສອນຫຍັງກໍຮຽນຕາມຊີວິດຈິງນະ. ຮຽນແລ້ວຢ່າຖິ້ມເດ້ທ່ານ ຮຽນແລ້ວຢ່າຖິ້ມ. ປະກາດເປົ້າໝາຍ ແຕ່ກ່ອນເຂົາບອກວ່າໃຫ້ຂຽນລົດ BMW ບໍ່ຈັກ BMW ມັນເປັນຈັ່ງໃດ ຈັກແຕ່ວ່າເຫັນລົດເກັງນີ້ເບນໝົດ ເພາະວ່າເບນນີ້ລຸ້ນທຳອິດກໍມາເນາະ ມັນດັງ. ແຕ່ກີ້ຫຼໍ່ທີ່ສຸດ ບໍ່ແມ່ນເຫັນລົດຕົວຈິງເດ້ນີ້ ບໍ່ແມ່ນຕົວປອມເນາະ. ເຂົາໃຫ້ແຕ່ງຫຍັງກໍແຕ່ງໄປ ເຂົາວ່າປ່ອຍຝ້າຍລາວກໍວ່າເຂົາເນາະ. ຈາກປະສົບການຂ້າພະເຈົ້າດີ້ນລົນຕະຫຼອດ ແຕ່ກ່ອນຝຶກຕົວເອງຈົນເປັນໄວຍາກອນ ເສື້ອນີ້ 50 ບາດ ເນັກໄທ 50 ບາດ ແຕ່ເຂົາບອກວ່າບໍ່ຕ້ອງແພງກໍໄດ້ ແຕ່ວ່າໃຫ້ນຸ່ງມັນຄື ພໍນຸ່ງມັນຄືບໍ່ທັນພໍໄດ້ບັດນີ້ ຍາມຝົນຈັ່ງໃດເຂົາດຳນານີ້ ຖອດເກີບອອກ ແລ້ວກໍບູເຂົ້າແຖວໜ້າໄປໃສ່ເນັກໄທ ແລ້ວກໍຂຶ້ນຕິດ. ສະໄໝແຕ່ກີ້ ດີ້ນລົນໄປເດີນສາຍ ກາງຄືນກາງຄ່ຳກໍບໍ່ໄດ້ຢູ່ ຊ້ຳຊິໄດ້ເປັນປະສົບການໜຶ່ງເດ້. ບໍ່ແມ່ນວ່າສະໝັກກໍນັ່ງເສີຍ ເຮັດຊິລວຍ ມີແຕ່ບໍ່ທັນຂີ້ຕົວະພຸ້ນນະ. ໃຫ້ມາລົມກັບຂ້າພະເຈົ້າສ່ວນຕົວ ຄົນປະເພດນີ້ເນາະ ເວົ້າໃນລວມບໍ່ໄດ້ ປະມານນີ້. ວ່າຄ່ຳຄືນກໍໄປ ເຂົາກິນຫຍັງກິນນຳ ເຖິງບໍ່ຢາກກໍຕ້ອງເຮັດ ແມ່ນບໍ່? ຈັ່ງມາລວມຕົວກັນເປັນລະບົບງານ ອອກລາຍການທີວີກໍອອກມາແລ້ວ ທຸກຢ່າງທີ່ຍິ່ງບໍ່ໃຫຍ່ກໍຜ່ານມາໝົດແລ້ວ ເຄື່ອງບິນກໍໄດ້ນັ່ງມາໝົດແລ້ວ ປະມານນີ້. ເໝົາເຄື່ອງບິນເຄື່ອງລຳໄປທ່ຽວກໍເຄີຍແລ້ວ. ຈາກນີ້ຄືປະຫວັດຂ້າພະເຈົ້າ ຈາກຈ່ອຍໆ ໜ້າແຫ້ງໆ ກໍຂາວຂຶ້ນ ແມ່ນ ເວທີໃຫຍ່ 10,000 ຄົນກໍຜ່ານມາໝົດແລ້ວ. ນີ້ຄືອະດີດຂ້າພະເຈົ້າ ເຄີຍຮັບໂປຣໂມຊັນທ່ຽວຕ່າງປະເທດກໍຮັບມາແລ້ວ ໄປໝົດເລີຍ ຈາກອະດີດຜ່ານມາ. ອັນນີ້ຄືສິ່ງທີ່ສ້າງມາແຕ່ກ່ອນ ທີມງານເຮົາໝົດເລີຍ. ນີ້ເບິ່ງຂ້າພະເຈົ້າເນາະ ຊີວິດເຄີຍສຸກສະບາຍຜ່ານມາກໍຫຼາຍແລ້ວ ຈາກເຄືອຂ່າຍເດ້ ຈົນເຊື່ອໝັ້ນວ່າເຄືອຂ່າຍນີ້ປ່ຽນແປງຊີວິດທຸກຄົນ ຂໍແຕ່ຕັ້ງໃຈ. ຖ້າສະໝັກມາ ນ້ຳໝາກແປປຸ້ງເລີຍ ຫ້ວຍ ມັນກໍບໍ່ຈັກຊິວ່າເດ້ເນາະ. ແບບດຽວກັນກັບເອົາແຕ່ງງານນັ້ນແຫຼະ ແຕ່ງງານແລ້ວກໍເສີຍ ຈັກຄືບໍ່ໄດ້ເສຍລູກວ່າ ມັນກໍຖາມຈະນອນນຳກັນວ່າ ນອນຈັ່ງໃດວະ ເພິ່ນວ່າ ນອນຄູ່ຄືນ ເທົ່ານັ້ນແຫຼະ ເພາະວ່າມັນກໍບໍ່ໄດ້ ເຫັນບໍ່? ຈົນຊີວິດປ່ຽນເນາະ ພໍຊີວິດປ່ຽນແລ້ວ ຂ້າພະເຈົ້າມານັ່ງຄິດຂໍ້ໜຶ່ງ ກໍໃຫ້ຂ້າພະເຈົ້າເລີກຈາກບໍລິສັດນັ້ນມາ ວ່າເງິນເຮົາໄດ້ຈາກໃສມາກໍຕາມ ຊິເປັນທະຫານ ຕຳຫຼວດ ຄູບາອາຈານ ເຮັດຫຍັງກໍຕາມ ເຮົາຫາເງິນ ແມ່ນຫຼືບໍ່ແມ່ນ? ພໍໄດ້ເງິນມາແລ້ວ ເຮົາໄດ້ໄປຈ່າຍໃຫ້ພວກນີ້ຄືເກົ່າ. ເງິນອອກມາໄປໃຊ້ ຂ້າພະເຈົ້າໄດ້ຈາກບໍລິສັດນັ້ນມາຫຼາຍເດ້ ເດືອນໜຶ່ງ 3-4 ແສນບາດ ແລ້ວເອົາເງິນໄປໃສ? ເງິນມາຊື້ພວກນີ້ແຕ່ລະມື້. ກໍເລີຍມານັ່ງຄິດວ່າ ຄົນລວຍແມ່ນ ຄັນໄປໄທກໍແມ່ນເຊເວັ່ນມັນໄດ້ນຳເຮົາ ບິກຊີໄດ້ນຳເຮົາ ແມ່ນຫຼືບໍ່ແມ່ນ? ໂລຕັສໄດ້ນຳເຮົາ, ຕະຫຼາດທົ່ວໄປດາວເຮືອງໄດ້ນຳເຮົາເບິດ, ແຕ່ເຮົາຫັ້ນໄດ້ແຕ່ສິນຄ້າມາກໍເທົ່າເດີມ, ເງິນຈ່າຍໄປ. ມານັ່ງຄິດວ່າ ຄັນສິນຄ້າພວກນີ້ນີ້ ມັນມີຄະແນນເບິດນີ້ຄືຊິດີເດີ. ໂດຍເຮົາເຮັດກັບບໍລິສັດນີ້ ຊື້ສິນຄ້າກິນແລ້ວກະມີຄະແນນເຂົ້າ ມີຄະແນນຊ້າຍຂວາຄືເກົ່າຫັ້ນນະ, ແຕ່ເຮົາບໍ່ຕ້ອງໄປຈ່າຍໃຫ້ບໍລິສັດອື່ນ, ບໍ່ຕ້ອງໄປເສຍໃຫ້ຢູ່ໃສ, ຈ່າຍແຕ່ຢູ່ນີ້ ຊິເຮັດຈັ່ງໃດ? ກໍເລີຍມານັ່ງຄິດວ່າ ຄັນມັນມີຄະແນນ ແລະ ທຸກລາຍຈ່າຍເປັນເງິນກັບມານີ້ ຄືຊິດີເດີ. ກໍເລີຍເກີດຄວາມຄິດ ເພາະວ່າສະມາຊິກເຮົາທຸກຄົນນີ້ ເຂົາຊິສະໝັກຢູ່ໃສກໍຕາມ ເຂົາກໍຂາຍຂອງຢູ່ບ້ານເຂົາ ແມ່ນຫຼືບໍ່ແມ່ນ? ອ້າວ ທຸກທ່ານນັ່ງຢູ່ນີ້ມີຮ້ານກໍມີຢູ່ ແຕ່ເຮົາຊື້ຈາກຕະຫຼາດມາແລ້ວກໍແລ້ວໄປຫັ້ນນະ ໄດ້ກຳໄລເທົ່ານັ້ນ 1,000 500 ກີບກໍຢ່າມັນເນາະ ແຕ່ວ່າເຮົາກໍໄດ້ຫຼາຍອັນຫັ້ນນະ. ຄົນທີ່ຄິດແບບນີ້ ຄືໃນມາຄິດວ່າ ກໍເລີຍເກີດຄວາມຄິດວ່າ ທີແລກນະວ່າຊິເປີດຮ້ານຂາຍສິນຄ້ານະ ຮ້ານຂາຍເຄື່ອງຍ່ອຍ ໃຫ້ເມຍເຮັດ ຂ້າພະເຈົ້ານະ ແລ້ວກໍຫ້ອງປະຊຸມຢູ່ເທິງ ເຮົາຊິເຊົ່າເດ້ ເພາະວ່າຂ້າພະເຈົ້າອອກຈາກບໍລິສັດນັ້ນມາ ແລ້ວປ່ຽນການປົກຄອງນິດໜຶ່ງ ຂ້າພະເຈົ້າຄິດວ່າຊິເຮັດຕົວນັ້ນລະຕະຫຼອດຊີວິດ ແຕ່ວ່າຊິເອົາຢູ່ລຸ່ມນີ້ຂາຍສິນຄ້າ ແລ້ວກໍເປັນຫ້າງງາມໆເນາະ ແລ້ວກໍທາງເທິງເປັນຊິຕິດແອໃສ່ ແລ້ວກໍຈັດປະຊຸມ S1 S2 ຕາມລະບົບເຮົາ. ກໍເລີຍເກີດຄວາມຄິດຕົວນີ້ວ່າ ປະຊຸມປຶບແລ້ວ ຄົນເຮົາຕ້ອງມາຊື້ຊ່ອຍກັນ ຢ່າງໜ້ອຍກໍເອົານ້ຳປາແປ້ງນົວເນາະ ຊ່ອຍກັນ ກໍຕ້ອງຊື້ຊ່ອຍເຮົາຢູ່ແລ້ວນະ. ທີແລກຄິດແຕ່ເທົ່ານັ້ນແຫຼະ ບໍ່ໄດ້ຄິດວ່າຊິມາເອົາ JC ເຈຫຍັງມາເຮັດ ບໍ່ຈັກ ບໍ່ສົນໃຈ. ອັນນີ້ຄືຂ້າພະເຈົ້າ ກໍເລີຍມານັ່ງຄິດຄັກໆວ່າ ເລີຍມາຕິດຕໍ່ບັດນີ້ ຕິດຕໍ່ກໍເລີຍສຶກສາໄປ ແລ້ວມານັ່ງຄິດເຖິງເຄືອຂ່າຍທີ່ເຄີຍເຮັດຜ່ານມາ ເຄີຍເຮັດນີ້ຄົນເຕັມທຸກວັນ ເຕັມທຸກມື້ ແຕ່ລະມື້ນີ້ເຕັມ ເຕັມ ເຕັມ ແລ້ວກໍເຕັມ ແຕ່ໄປໃສເບິດ? ມານັ່ງຄິດແລ້ວ ບັດນີ້ເຮົາຊິນັ່ງຊື່ໆໄດ້ເງິນຈັ່ງໃດໃນອະນາຄົດ? ກໍສະແດງວ່າເຈົ້າຕ້ອງເຮັດເລີຍ. ບັດນີ້ສອນໃຜມາບັນຍາຍແທນ ເຂົາກໍບໍ່ເອົາ. ຄັນເຮົາບັນຍາຍຄົນເຕັມ ຄັນເຮົາບໍ່ບັນຍາຍຄົນບໍ່ມາ ກໍສະແດງວ່າ passive income ບໍ່ເກີດຂຶ້ນ. ເຮົາຕ້ອງມາຢືນເວົ້າໂຕນີ້ຈົນຄົມປ່ຽນສີແນ່ນອນ. ແລະ ມື້ໃດບັດນີ້ ເວົ້າເດືອນໜຶ່ງສອດບໍ່ໄດ້ ຕຶກເຂົ້າເຊົ້າບໍ່ເຄີຍກິນຈັກມື້ ບໍ່ເຄີຍ. ມານັ່ງຄິດໄປແລ້ວມັນເສື່ອມລົງ ເສື່ອມລົງ ແຕ່ເຂົາບໍ່ຢາກເຫັນອະນາຄົດເດ້ ເຫັນກ່ອນຫຼາຍຄົນ ແຕ່ບໍ່ເວົ້າ. ກໍເລີຍໄດ້ໂອກາດວ່າ 99% ຫາຍເບິດ ເຫຼືອແຕ່ 1%. ເຫັນແລ້ວວ່າມັນເປັນປະເພດໃດ. ຫຼາຍຄົນກໍຂາຍບໍ່ໄດ້ ຊື້ສິນຄ້າໄປ ເພາະວ່າມັນຂາຍແຕ່ສະໝຸນໄພເນາະ. ກໍເລີຍເຮັດຫຍັງຕໍ່? ຂ້າພະເຈົ້າກໍເລີຍຊອກໃນອິນເຕີເນັດບາດນີ້ວ່າ ບໍລິສັດຂາຍຕົງທີ່ເອົາສິນຄ້າທົ່ວໄປແບບນີ້ມາເຮັດມີຄະແນນ ມັນມີຢູ່ໃສ? ກໍເລີຍເຂົ້າໄປປຶບ ພິມເຂົ້າໄປ ຊອກມາ ມັນຂຶ້ນວ່າ JC JC Joy and Coin ເຄີຍໄດ້ຍິນຢູ່ນະ Joy and Coin ແຕ່ກີ້ເຂົາຂາຍແຕ່ຢົງເຫິງຫັ້ນນະ. ບັດນີ້ເພາະວ່າຂາຍແຕ່ຢົງເຫິງ ບັດນີ້ ນີ້ນະ ນີ້ຢົງເຫິງໂຕນີ້ ຂ້າພະເຈົ້າກໍເລີຍວ່າ ໂອ້ ຄັນຂາຍແຕ່ສະໝຸນໄພອັນດຽວນີ້ ຈັ່ງໃດມັນກໍສູ້ອັນເກົ່າບໍ່ໄດ້. ເປັນຫຍັງຂອງເຮົາມັນຫຼາຍ 30 40 ກວ່າໂຕ ອັນນີ້ມັນແຕ່ອັນດຽວ ໃຜຊິເຊື່ອກິນອັນດຽວດີທຸກໂລກ ແມ່ນຫຼືບໍ່ແມ່ນ? ອັນນີ້ຂໍ້ແລກທີ່ເຮົາບໍ່ຢາກເຮັດ. ແຕ່ບັງເອີນວ່າໄອ້ສິ່ງຂ້າພະເຈົ້າດູດເຂົ້າມາຢາກເຮັດ ມັນບໍ່ແມ່ນຍ້ອນໂຕນີ້ ມັນຍ້ອນສິນຄ້າທົ່ວໄປນີ້ທີ່ມີຄະແນນ ນັບແຕ່ຂະໜົມອົມ ຈາກນ້ຳດື່ມທຸກຢ່າງທີ່ເຮົາເຫັນໃນຕະຫຼາດ ມັນມີຄະແນນໝົດ. ແລ້ວຊິເຮັດຈັ່ງໃດ? ກໍເລີຍຕິດຕໍ່ເຂົ້າໄປ ຮູ້ຄຳວ່າ JC ກໍເລີຍມາຮູ້ລາຍລະອຽດຈິງໆ ກໍຄືສິນຄ້າເພິ່ນມີຫຼາຍກວ່າ ປັດຈຸບັນນີ້ຫຼາຍກວ່າ 50,000 ກວ່າລາຍການ. ຄັນເຂົ້າລາວເຮົາ ປີນີ້ເຂົ້າລາວເປັນອະນຸມັດຈັກໜ່ອຍ ເພາະວ່າເຂົາເຈົ້າຈັກໜ່ອຍກໍຖືກໄປອອກລາຍການໂທລະທັດຂອງບໍລິສັດ JC ແລ້ວສະແດງວ່າເປົ້າໝາຍຂອງບໍລິສັດກໍຄືເປີດປະເທດລາວ. ອ້າວ ຕົບມືໃຫ້ເພິ່ນ ເຫັນບໍ່? ກໍເລີຍບອກວ່າເຂົາຈະເອົາເບຍລາວເຂົ້ານຳ. ຢ່າລືມວ່າບ້ານເຮົາກິນເບຍສຸດຍອດເດ້. ຫຼັງຈາກເບຍລາວເຂົ້າແລ້ວ ບໍ່ຕ້ອງເປັນຫ່ວງ ເຮົາກໍເຮັດວົງດົນຕີ ດີບໍ່? ວ້າຍ ມີຄະແນນເບິດ ຕ່າງວົງ ຂອງຄົນເບຍ ຄັນບໍ່ບອກເຂົາກໍຊື້. ສົງການບໍ່ໄດ້ບອກ ມັນເລີຍເກັບເງິນໄປຫຼິ້ນດິນບຸນເດີລູກເດີ ແມ່ບໍ່ເຄີຍບອກເດ້ ແຕ່ມັນເກັບເອງ ມັນຈັກເບິດຕອນຕະຫຼາດ. ບັດນີ້ມາຊື້ນີ້ ລາຄາເທົ່າເກົ່າ ແຕ່ຄະແນນມີ ດີບໍ່ທ່ານວ່າ? ດີ. ວ່າສະມາຊິກເຮົາ 100 ຄົນ 1,000 ຄົນ ມັນກິນເບິດທົ່ວປະເທດນີ້ ປີໃໝ່ບໍ່ໄດ້ລວຍເລີຍ ເຮົາເອົາບໍ່? ໂອ້ ຕົບມືໃຫ້ພວກເຮົາ. ຈາກບໍ່ມີບໍ່ ມີຄະແນນເບິດທຸກຢ່າງ. ທ່ານເບິ່ງຕິ ທຸກຢ່າງໃນທີ່ເຮົາຕ້ອງໃຊ້ 50,000 ກວ່າລາຍການ ຄັນຂີ້ແຮ່ກໍໃຊ້ມີຄະແນນ ໜ້າບໍ່ຂາວກໍມາໂປະກໍມີຄະແນນ. ອາກາດຮ້ອນແດ່ກໍເອົາແປ້ງກາງູຍັດໃສ່ກໍມີ ກໍມີ ທຸກຢ່າງມີໝົດ ທຸກຢ່າງມີໝົດ ແນມໄປທາງໃດມີໝົດເລີຍ. ອັນນີ້ຄືບໍລິສັດຂອງເຮົາ ແນມໄປທາງຄົວອີກ ທຸກເຮືອນມີຄະແນນໃຫ້ເຮົາອີກ. ບາດນີ້ຂ້າພະເຈົ້າຄິດເຖິງບໍລິສັດເກົ່າທີ່ເຄີຍເຮັດມາ ປານນັ້ນເຮົາກໍຍັງໄດ້ເດືອນໜຶ່ງ 4-5 ແສນ. ຄັນມາເຮັດໂຕນີ້ມັນຊິບໍ່ລວຍເລີຍບໍ? ດີບໍ່ທ່ານວ່າ? ດີ. ຕົບມືໃຫ້ເຈຊີ. ຫຼັງຈາກເກີດຄວາມຄິດຈັ່ງຊີ້ ນີ້ຊອກຫາສະຖານທີ່ທີ່ໃກ້ທີ່ສຸດ ວ່າສາຂາເຈຊີນີ້ຢູ່ໃກ້ເຮົາທີ່ສຸດ ມັນມີຢູ່ໃສ? ກໍໄລ່ມາແຕ່ຂອນແກ່ນ ອຸດອນ ແລະ ໜອງຄາຍ ມີໝົດສາຂາ ມັນຍັງບໍ່ທັນໃກ້ເຮົາຢູ່. ເອົາໃກ້ທີ່ສຸດຢູ່ໃສ? ພໍດີອຸບົນລາຊະທານີຂຶ້ນມາປຶບ ມີເບີນີ້ ຂຽນວ່າບິກວ່າຊັ້ນ. ຈັກໃຜບໍ່ຈັກນີ້ ເຫັນສາຂາ ເຫັນ ໂອ້ ຄັກເວີຍ ແມ່ນຫຍັງວະນີ້? ທີແລກບໍ່ໄດ້ຄິດວ່າແມ່ນແຟ້ມເລີຍ ຄິດວ່າຕູ້ລຳໂພງ. ໂທຫາ ນັດກັນໄປພົບກັບອາຈານເພິ່ນ. ໂອ້ ຈັ່ງຮູ້ຈັກວ່າເພິ່ນເປັນມະນຸດເງິນລ້ານທີ່ອາຍຸນ້ອຍທີ່ສຸດໃນພາກອີສານເນາະ. ຫຼັງຈາກນັ້ນລະຄຸຍກັນຮູ້ເລື່ອງ ຮູ້ປະຫວັດຂອງເພິ່ນ. ໂອ້ ສະແດງວ່າເຮົາມາຖືກບ່ອນລະບາດນີ້. ເປັນຫຍັງບໍ່ຢາກໄປຫຍັງກັບໃຜ ຢາກຕົງກັບຜູ້ທີ່ສາມາດເຮັດວຽກໄດ້ເລີຍ ທີ່ຜູ້ນີ້ກົງກັບບໍລິສັດໄດ້ ຄວາມຄິດຄ້າຍໆກັນ ຕ້ອງການເປີດໂຮງຮຽນສອນ ບໍ່ໄດ້ຕ້ອງການໄປຂາຍຂອງຫັ້ນນະ. ຄັນສອນຂາຍ ຂ້າພະເຈົ້າກໍບໍ່ເຮັດ ກໍບໍ່ຢາກເອົາຄົນມາເຮັດອີກ. ອັນນີ້ຄືອາຈານເພິ່ນກໍບອກນີ້ວ່າໃຫ້ເຮັດລະບົບ ແລ້ວເອົາລະບົບເຮົາມາລຸຍເຕັມທີ່ ເຮົາກໍລວຍນຳລະບົບໄປ. ດີບໍ່ທ່ານວ່າ? ກໍເລີຍຖືກລັອກກັນພໍດີ ໄປຫາກັນທຳອິດ. ໄປຄັ້ງທີໜຶ່ງ ແລ້ວໄປຟັງແຜນ ເວົ້າຟັງເດີ ແຜນການຕະຫຼາດຂອງເພິ່ນນີ້ ລາຍໄດ້ຈິງໆມີຢູ່ 17 ຊ່ອງທາງ. ແຕ່ວ່າເວົ້າ 17 ຊ່ອງທາງນັ້ນ ສະເພາະແຜນຢ່າງດຽວ 2 ມື້ ເຮົາກໍເລີຍບໍ່ເວົ້າ ຊິສະຫຼຸບສັ້ນໆ. ດີບໍ່? ເອົາຫົກແບບເວົ້າສູ່ຟັງ ແລ້ວກໍອີກສອງຜົນປະໂຫຍດ ກໍຄືລາຍໄດ້ທຳອິດນີ້ແມ່ນລາຍວັນ ກໍຄືຄະແນນຊ້າຍຂວາເນາະ ແຜນບາລານ ກໍຄືໄບນາຣີ ວັນລະ 1000 ເຖິງ 15,000 ຕໍ່ໜຶ່ງລະຫັດ. ອັນນີ້ລາຍວັນ ເອົາເກີນໆເດີ ດຽວຈະລົງເລິກລາຍລະອຽດ. ສອງ ລາຍເດືອນອີກ ເປີດລະຫັດທຸກລະຫັດ ເຮົາໄດ້ເບິດ 2% ຂອງລະຫັດນັ້ນ 8.5 ບາດ. ໂຕຂ້າງດຽວກໍໄດ້ເງິນ ສະມາຊິກຈະຕໍ່ກັນໄປກໍໄດ້ເງິນ ໂດຍທີ່ເຮົາຂ້າງນີ້ບໍ່ມີ ຂ້າງນີ້ເຮັດ ເຮົາກໍໄດ້ເງິນ. ດີບໍ່ແບບນີ້? ດີ. ສະໝັກເທື່ອດຽວ ບໍ່ມີຕໍ່ອາຍຸລາຍປີ. ບໍ່ມີວ່າປີໜຶ່ງຕ້ອງຕໍ່ 100 ບາດ 200 ບາດ 300 ບາດ ລະຫັດບໍ່ດຳ. ຄືເອີ້ນວ່າສະໝັກເທື່ອດຽວແລ້ວຊະ ປະມານນີ້ ວ່າລູກຫຼານສືບຕໍ່ໄປ. ນີ້ຄືຈຸດນີ້. ບັດນີ້ລະຫັດດຽວບໍ່ເດີ ລະຫັດດຽວເດີ ຕ່ຳສຸດນີ້ຕົວ 2% ນີ້ 8.5 ບາດ ຕ່ຳສຸດ ສູງສຸດ 9,126 ລ້ານບາດ ຕໍ່ໜຶ່ງລະຫັດ. ຄັນຈະໄດ້ 15 ລະຫັດກໍຄູນເອົາ ສະແດງວ່າເງິນນີ້ບໍ່ມີທາງເບິດ ແມ່ນຫຼືບໍ່ແມ່ນທ່ານວ່າ? ຂໍ້ນີ້ ແລະ ຂໍ້ທີສອງ ຄ່າບໍລິຫານ ຖ້າເຮົາຂຶ້ນຕຳແໜ່ງ ຕຳແໜ່ງ ມີສາມຕຳແໜ່ງ MDP ເອົາຊີ້ຊະ ເອົາຫຍໍ້ໆ ຄັນເວົ້າພາສາລາວກໍແມ່ນ M ນີ້ແມ່ນຕຳແໜ່ງຜູ້ເຮັດການ D ຕຳແໜ່ງອຳນວຍການ P ຕຳແໜ່ງປະທານການຕະຫຼາດ. ຕຳແໜ່ງ MDP ຖ້າເຮົາຂຶ້ນຕຳແໜ່ງແລ້ວ ບໍ່ຄືບໍລິສັດອື່ນ ຂຶ້ນຕຳແໜ່ງແລ້ວເຂົາມີເງິນປັນຜົນໃຫ້ ເຈົ້າຂາຍຫຼືບໍ່ຂາຍ ຄະແນນຊ້າຍຂວາບໍ່ມາກໍຕາມ ເຈົ້າຈະໄດ້ 4.5% ຂອງຍອດຂາຍທົ່ວໂລກທີ່ບໍລິສັດຂະຫຍາຍໄປ. ດີບໍ່ແບບນີ້? ດີ. ບ່ອນອື່ນບໍ່ມີ ຈະຕ້ອງເຮັດເທົ່ານັ້ນ. ອັນນີ້ເວົ້າປະສົບການເຂົາເຮັດມາເດີ. ແລະ ຕໍ່ມາອີກ ຂໍ້ທີສີ່ ລາຍໄດ້ໂບນັດລາຍໄຕມາດ ໝາຍວ່າໄຕມາດໜຶ່ງມີ 3 ເດືອນ ຖ້າຈະຂຶ້ນ MDP ນີ້ ທຸກ 3 ເດືອນ ເຂົາເອົາຍອດຂາຍລວມເບິດບໍລິສັດທີ່ຂະຫຍາຍໄປປະເທດນັ້ນ ປະເທດນີ້ ປະເທດນີ້ ປະເທດນັ້ນ ປະເທດນັ້ນ ແລະ ປະເທດນີ້ນີ້ນະ ລວມກັນໝົດນີ້ ມາຫານໃຫ້ເຈົ້າ 10% ແບ່ງກັນເປັນຫຸ້ນຂອງຍອດຂາຍທົ່ວໂລກ ໂດຍທີ່ເຈົ້າຂາຍຫຼືບໍ່ຂາຍແລ້ວແຕ່ວ່າ. ດີບໍ່ແບບນີ້? ດີ. ດັ່ງນັ້ນ ຂໍ້ດຽວເຮົາຄວນເຮັດນຳກັນນີ້ ເຮັດໃຫ້ຂຶ້ນຕຳແໜ່ງ ຕຳແໜ່ງໃດກໍໄດ້ໃນສາມຕຳແໜ່ງນີ້ ຊິຂຶ້ນລະຫັດນີ້ຕຳແໜ່ງໜຶ່ງ ລະຫັດນີ້ຕຳແໜ່ງໜຶ່ງກໍໄດ້ 15 ລະຫັດນັ້ນ ຕຳແໜ່ງໃຜຕຳແໜ່ງລາວ ກໍໄດ້ປັນຜົນຂອງໃຜຂອງລາວ. ດີບໍ່ແບບນີ້? ອັນນີ້ຂໍ້ນີ້ ແລະ ຕໍ່ມາຂໍ້ທີຫ້າ ສິ້ນປີອີກ ທຸກສິ້ນປີ ເຂົາຈະແບ່ງປັນຫຸ້ນໃຫ້ອີກ 6% ຂອງຍອດຂາຍທົ່ວໂລກ ໂດຍທີ່ເຈົ້າຂາຍຫຼືບໍ່ຂາຍ ຫຼືຊິເຮັດຫຍັງ ຄະແນນຊ້າຍຂວາບໍ່ມາກໍແລ້ວແຕ່ວ່າ ໃຫ້ເລີຍ. ເອົາບໍ່ແບບນີ້? ເອົາ. ຫາທາງໃດໄດ້? ຕົບມືໃຫ້ເຈຊີ. ແລ້ວຕໍ່ມາອີກ ທ່ອງທ່ຽວຟຣີນີ້ ປີລະສອງປະເທດ ອັນນີ້ເວົ້າເຖິງຢູໂຣບ ແຕ່ປົກກະຕິບໍ່ແມ່ນສອງປະເທດ ນີ້ກໍໄປເທື່ອລະຫົກກໍມີເນາະ ປີລະຫົກປະເທດໃດ໋. ວີບເອເຊຍ 4 ເດືອນເທື່ອ ປີໜຶ່ງສາມເທື່ອ. ດີບໍ່ແບບນີ້? ດີ. ຂ້າພະເຈົ້ານີ້ກໍຜ່ານແຫຼະ ສາມປະເທດ. ດຽວຊິເຫັນໃນເຟສບຸກ ດຽວຕິດຕາມເຟສບຸກຂ້າພະເຈົ້າ. ຜ່ານແລ້ວ ເຫຼືອແຕ່ຊິໄປ. ດຽວນີ້ຍື່ນຊື່ນຳ ແລ້ວກໍເຮັດວີຊາ ທຳວີຊາດຽວນີ້ ແລ້ວກໍຊິກຽມຕົວໄປລະ ສາມປະເທດເນາະ. ດຽວຖ້າເບິ່ງເຟສບຸກ. ແລ້ວຕໍ່ມາອີກ ປະກັນຊີວິດມີ 1 ລ້ານເນາະ ຫຼັງຈາກຂຶ້ນ MDP ກ່ອນໄດ໋. ຢາກຕາຍກໍໄດ້ເນາະ ຕົວນີ້ບໍ່ເປັນຫຍັງ ແຕ່ບໍ່ມີໃຜຢາກເອົາຕິເນາະ. ໃຈເຢັນໆ ໃຈເຢັນໆ ກໍຍັງບໍ່ມີໃຜຢາກໃຫ້ເນາະ. ບໍລິສັດອື່ນມີບໍ່ແບບນີ້? ບໍ່ມີ. ມີຢູ່ ແຕ່ມັນກໍມີຂໍ້ຫຍັງຕ່າງໆຫຼາຍກວ່ານັ້ນກໍມີ. ແລ້ວເປັນມໍລະດົກຕະຫຼອດໄປ ບໍ່ຕໍ່ອາຍຸ ບໍ່ຫຍັງ ບໍ່ມີການຮັກສາຍອດແມ້ແຕ່ບາດດຽວ. ດີບໍ່? ດີ. ອ້າວ ຕົບມືໃຫ້ JC. ອັນນີ້ຄືພາບລວມຂອງແຜນການຕະຫຼາດເນາະ. ແຕ່ວ່າຂ້າພະເຈົ້າສຳນັກງານໃຫຍ່ນີ້ກໍໄປມາໝົດແລ້ວ ເຫັນວ່າໝັ້ນຄົງໝັ້ນໃຈເນາະ ທີມງານໄປພ້ອມ ໄປເຫັນນຳກັນ ໝັ້ນໃຈນຳກັນມາເນາະ ໄປເບິ່ງໂຮງງານ ໄປເບິ່ງ JC Shop ຢູ່ໃນບໍລິສັດນັ້ນນະ ເຂົາຊິມີສິນຄ້າທຸກອັນ ມີທຸກຕົວ. ແລ້ວໃຫ້ເຈົ້າໄປຊື້ໂລດນີ້ ເຈົ້າຊັອບປິງໄດ້ສະບາຍເລີຍ ຢາກຊື້ຫຍັງມີຄະແນນໝົດ. ຈິງໆກໍໄປນຳກັນ ໄປນຳກັນມາ ເຫັນບໍ່? ນີ້ເຮົາກໍໄປນຳກັນມາແລ້ວ ກໍມີຫຼາຍຄົນບໍ່ໄດ້ໄປ ເອົາເວົ້າ ຄົນບໍ່ເຄີຍຟັງ ບໍ່ເຄີຍໄປ ແປງສີຟັນກໍມີຄະແນນ ທຸກຢ່າງມີໝົດ ແມ້ກະທັ່ງແນວຂັດເກີບນີ້ແຫຼະ ທຸກຢ່າງມີຄະແນນໝົດ. ອັນນີ້ຄືຈຸດທີ່ດີຂອງພວກເຮົາເວລາເຮັດທຸລະກິດ. ແລ້ວໂຮງງານຂອງຍົງເຫິງເຮົາກໍໄປມາແລ້ວເນາະ ແລ້ວໄປຮຽນຮູ້ວິທີການເປີດຮ້ານໄອມາດ ໃຜຢາກເປີດຮ້ານໄດ້. ບາງຄົນຊິເຂົ້າໃຈວ່າ ຂ້ອຍສະໝັກມາແລ້ວ ໃຫ້ບໍລິສັດສົ່ງເຄື່ອງໃຫ້ນີ້ລະ. ບໍ່ແມ່ນເດ້ ບໍລິສັດຈະສົ່ງເຄື່ອງໃຫ້ ແມ່ນຄົນທີ່ຊື້ແຟຣນໄຊບໍລິສັດ ແລະ ເປັນບໍລິສັດເຂົາແຕ່ງຮ້ານໃຫ້ຈັ່ງຊີ້ກ່ອນ. ຢາກໄດ້ຮ້ານແບບນີ້ບໍ່? ຢາກ. ໝາຍວ່າຊື້ແຟຣນໄຊບໍລິສັດ ແລ້ວມີຮ້ານແບບນີ້ ບໍລິສັດເຂົາຈະໄປຕົກແຕ່ງໃຫ້ ແລ້ວມີເຄື່ອງຕົກແຕ່ງໃຫ້ ເປັນສິນຄ້າລົງແບບນີ້ໃຫ້ເຮົາ ແລະ ເປັນຮ້ານຂອງເຮົາເອງ ແລ້ວບໍລິສັດກໍຈັ່ງສົ່ງສິນຄ້າໃຫ້. ບໍ່ແມ່ນໃສ່ຊື່ຮ້ານເຈົ້າ ຮ້ານນາງສົມພອນໄຂ່ເຄື່ອງຍ່ອຍ ແລ້ວກໍໃຫ້ເຂົາສົ່ງເຄື່ອງ ບໍ່ແມ່ນເດີ ເພາະວ່າມັນທຳມະດາໂພດ. ບໍລິສັດເຂົາຈະເຮັດໃຫ້ງາມທີ່ສຸດ ດີທີ່ສຸດໃຫ້ເຮົາ. ນີ້ຄືຈຸດດີ. ຂ້າພະເຈົ້າກໍໄປຮຽນມານຳລູກຊາຍຂອງທ່ານປະທານຮຽບຮ້ອຍແລ້ວເນາະ ຮຽນວິຊາວ່າເປີດຈັ່ງໃດ ເຮັດຈັ່ງໃດ ເຂົາເປີດແສນກວ່າ ເຂົາມີໂນ້ດບຸກຄອມພິວເຕີຄົບເບິດເດ້ ມີທຸກຢ່າງໃຫ້ພ້ອມ ເປັນແຟຣນໄຊໃຫ້ເຮົາ. ຢາກໄດ້ລົດນີ້ກໍສາມາດຊື້ໄດ້ຜ່ອນໄດ້. ຈັກໜ່ອຍເປີດສາຂາລາວກໍມີຜ່ອນແຫຼະ ທີ່ເປັນປ້າຍບ້ານເຮົາເອງ. ແລ້ວເຂົາຈະຫາມາໃຫ້ຈັກ 20 ຄັນ ເອົາບໍ່? ເອົາ. ເອົາເດີ ກຽມເງິນໄປໂລດ. ເຫັນບໍ່? ເຂົາຈະເປີດຮ້ານກໍໄດ້ ຄົນໜຶ່ງສາມາດເປີດຮ້ານໄດ້ ແລ້ວກໍອອກລົດໄດ້ນຳ ແລ້ວໄປຈອດຢູ່ໜ້າໂຮງຮຽນ ຢູ່ໃສກໍໄດ້ ແລ້ວຈອດໂຮງຮຽນ ແລ້ວກໍໃຫ້ເຂົາຊວນສະໝັກ ກໍສາມາດຊື້ຮ້ານຕໍ່ ດີບໍ່ແບບນີ້? ຮ້ານຕໍ່ມາເຂົ້າໂຮງຮຽນເຮົາຕໍ່ ເຂົ້າຄອບຄົວເຮົາພ້ອມ. ໂອ້ ເຫັນບໍ່? ເປັນແບບນັ້ນ. ບໍ່ທັນພໍເດ້ ປະທານບໍລິສັດຄື ດຣ. ສົມຊາຍ ຫັດຖະລິຍາຫາ ນີ້ນະ ເພິ່ນສ້າງຫ້າງນີ້ເດ້ ຫ້າງສັບພະສິນຄ້າປັດຈຸບັນນີ້ເຈັດແຫ່ງເນາະ ກຳລັງຈະເກີດຂຶ້ນ ເປີດເດືອນທີ 10 ນີ້ແມ່ນຂອນແກ່ນ. ຂອນແກ່ນນີ້ກໍເປີດຫ້າງ ກໍໝາຍວ່າຫ້າງເໝືອນບິກຊີ ໂລຕັສ ແຕ່ເປັນຫ້າງ JC ເປັນຫ້າງຂອງພວກເຮົາທີ່ສະໝັກເປັນຫຸ້ນສ່ວນ. ຄົນເຮົາບໍ່ໄດ້ໄປຊື້ກໍຕາມ ຢູ່ພຸ້ນຢູ່ໄທ ເຂົາໄປຊື້ເຮົາໄດ້ນຳ ເວລາຂຶ້ນແຕ່ແມ່ ດີບໍ່? ໂອ້ ຕອນນັ້ນແລ້ວ ເຫັນບໍ່? ຫ້າງທຸກບ່ອນເຂົາກຳລັງສ້າງ ອອກແບບງາມ ສວຍເລີຍ. ປັດຈຸບັນນີ້ເຂົາສ້າງໃກ້ແລ້ວແລ້ວ ທີ່ອາຈານເວົ້າສູ່ຟັງນີ້ ໃກ້ແລ້ວແລ້ວ ອອກແບບຊະສວຍຫຼູ ເຫັນບໍ່? ເປົ້າໝາຍເຂົາຊິຂາຍແຟຣນໄຊແຂ່ງກັນກັບເຊເວັນອີເລເວັນ ແຕ່ພວກເຮົານີ້ສະມາຊິກໄດ້ນຳ. ເຊເວັນອີເລເວັນນີ້ ຄັນເຮົາໄປຊື້ເຂົາໄດ້ຫຍັງ? ໄດ້ແຕ່ສະແຕມ ແມ່ນບໍ່? ໄດ້ແຕ່ສະແຕມກັບສິນຄ້າ. ແຕ່ຫ້າງຂອງ JC ຫຼື ຈອຍມາດ ເຮົາໄປຊື້ເຮົາໄດ້ເງິນນຳ. ດີບໍ່ແບບນີ້? ຊວນໝູ່ໄປຊື້ ໝູ່ໄປຊື້ເຮົາກໍໄດ້ນຳ ເຂົາກໍໄດ້ນຳກັນ. ນີ້ຄືຈຸດດີຕົງນີ້ເນາະ ຈາກຄວາມຄິດຂອງ ດຣ. ສົມຊາຍ. ເປັນຫຍັງ? ນອກຈາກຕົງນີ້ ມາເບິ່ງ ຂ້າພະເຈົ້າກໍໄປແຫຼະ ນີ້ແມ່ນ ດຣ. ສົມຊາຍ ໄດ້ຄຸຍໂທລະສັບນຳເພິ່ນເລື່ອງສາຂາປາກເຊ ຄຸຍເບິດແລ້ວໃດ ຄຸຍເບິດແລ້ວ. ຕອນນີ້ພຽງແຕ່ເຮົານີ້ ເຮົາມີກິດຈະກຳລະບົບໄປເລື້ອຍໆ ເລື້ອຍໆນີ້ ເພາະວ່າເປີດວຽງຈັນປຶບ ນີ້ຄືບ້ານເຮົາຫັ້ນ ກໍແບບດຽວກັນກັບຜູ້ບ່າວຜູ້ສາວນີ້ນະ ມັກກັນຕ້ອງໄປຫາພໍ່ກ່ອນ ແມ່ນບໍ່? ຄັນວ່າໄປຫາພໍ່ແລ້ວຊິເຂົ້າລູກກ່ອນກໍໄດ້ຢູ່ ລູກເຂົາ ແຕ່ມຶງຜິດກັບພໍ່ເຖົ້າແມ່ເຖົ້າເດີບັດນີ້. ອັນນັ້ນປະມານນັ້ນ ກໍເລີຍວ່າ ເຂົາໃຫ້ເຂົ້າວຽງແລ້ວ ເຂົາຊິຍົນເຂົ້າສູ່ປາກເຊຕໍ່. ແຕ່ວ່າຄັນເຮັດ ເຮົາເຮັດໃຫຍ່ ເປັນສີສົ້ມຄືກັນ ແຕ່ສີສົ້ມໃຫຍ່ ມັນເປັນຫ້າງ. ດັ່ງນັ້ນເຮົາເຮັດນ້ອຍບໍ່ໄດ້ ຊີວິດເຮົາ ພາະຂ້າພະເຈົ້າກໍຄົນຖ້າດູສົ້ນຕີນຄືກັນ ຖ້າຢຽບເຈົ້າຂອງຕີນ ບໍ່ທຳມະດາເນາະ. ນີ້ຄືບຸກຄົນເດືອນລະຫຼັກລ້ານ ເຮົາກໍໄປສຳຜັດມາແລ້ວຮຽບຮ້ອຍ ງານໃຫຍ່ຄົນ 20,000 ກວ່າຄົນ ຄືຊັດເຈນຮຽບຮ້ອຍມາໝົດແລ້ວ. ນີ້ຄືສິ່ງທີ່ສ້າງມາ ບໍ່ມີແຕ່ຄົນບ້ານເຮົາເດ້ ນີ້ຄົນນີ້ຂິວນີ້ກໍມາຄືກັນ. ຂະໜາດຕ່າງປະເທດເຂົາເກັ່ງສ່ຳໃດ ສະໝອງເຂົາ ເຂົາຄິດຫຍັງກໍໄດ້ ເຂົາຍັງມາເຮັດຫ້າງເຈຊີ ເຂົາວ່າຫຍັງ? ເຂົາວ່າ ໄອນີ້ບໍ່ຕ້ອງຄິດເອງ ປະທານບໍລິສັດຄິດແລ້ວ ບໍ່ຕ້ອງໄປເປີດຫ້າງ ບໍ່ຕ້ອງໄປເຮັດອີ່ຫຍັງ ສະໝັກແລ້ວກໍເປັນໂກ ແລ້ວກໍເຮັດເລີຍ ລາວວ່າ. ງ່າຍບໍ່? ສະບາຍ ເອົາຕົບມືໃຫ້ພວກເຮົາ ເຫັນບໍ່? ບໍ່ທຳມະດາ. ແລ້ວວ່າກັບໄປພໍ້ກັນຖາມໄປເດີ ລາວວ່າ. ຂ້າພະເຈົ້າກໍບອກວ່າ ດຽວຂ້ອຍຂຶ້ນກ່ອນເຈົ້າ ປະມານນີ້ ຄົນ 20,000 ກວ່າຄົນເນາະ. ອັນນີ້ຄືພື້ນຖານເນາະ. ແລ້ວມາເບິ່ງແຜນການຕະຫຼາດເນາະ ຫຼັກໆກໍຄືເຮົາສະໝັກນີ້ ຄ່າສະໝັກຕົວນີ້ ສະໝັກລົງຊື່ຊື່ເດີ ບໍ່ທັນວ່າຫຍັງນີ້ ແມ່ນ 450 ບາດ. ສະໝັກນີ້ເງິນກໍບໍ່ໄດ້ ຫຍັງກໍບໍ່ໄດ້ ໄດ້ແຕ່ຄ່າເມືອເນາະ. ຄັນບໍ່ຄົບຕຳແໜ່ງບໍ່ຫຍັງແລ້ວ ມັນເຮັດຫຍັງບໍ່ໄດ້ນະ ຄວາມໝາຍຕົງໆຊະ ເວົ້າກັນຕົງໆ ເພາະວ່າເຮົາບໍ່ມີເວລາຫຼາຍ ກໍເລີຍປະມານນີ້. ກໍໄດ້ 450 ບາດ ສະໝັກລົງຊື່ຊື່ໆເນາະ ແຕ່ວ່າເປີດບັນຊີຍັງບໍ່ໄດ້ ຍັງບໍ່ໄດ້. ຄັນເປັນຕຳແໜ່ງໂກ ຕຳແໜ່ງທຳອິດອີກ ບັນຊີຟຣີ ທຸກຢ່າງຟຣີໝົດ. ຂ້າພະເຈົ້າໄປທຳອິດຫາອາຈານສຸວິດ ໄປນັ່ງວ່າ ລໍເຈົ້າໜ້າທີ່ທະນາຄານສາວສວຍມາ ກໍສວຍອີ່ຫຼີ ມານັ່ງປາດ ກໍສວຍຂອງເຂົາອີ່ຫຼີ ແຕ່ວ່າຟຣີບໍ່ຫວາ? ໄປເຮັດບໍລິສັດມາກໍຫຼາຍເດີນີ້ ມັນຄືຟຣີ ຢ່າງໜ້ອຍກໍເສຍແລ້ວວ່າຈັກ 300 500 ລາຄາບັດນະ. ປາກົດວ່າເຊັນໄປແລ້ວກໍເຊັນມາ ເຊັນມາແລ້ວເຊັນໄປ ບໍ່ໄດ້ເສຍຫຍັງ ຊ້ຳບໍ່ໜຳອີກ ໃຫ້ເຮົາຖືມາພ້ອມ ນີ້ ໃຫ້ເຮົາເປັນເຈົ້າໜ້າທີ່ແທນເພິ່ນອີກ ວ່າຄັນໃຜຕິດໂກຫັ້ນ ເອົາຮູບຕິດ ແລ້ວກໍເຊັນເລີຍ ແລ້ວກໍໂຕບໍ່ຕ້ອງໄປ 3 ອາທິດໄດ້ບັດ ແລ້ວກໍໄດ້ປຶ້ມພ້ອມ. ງ່າຍບໍ່ທ່ານວ່າ? ເອົາ ປົບມືໃຫ້ທະນາຄານ. ດັ່ງນັ້ນ ໃຜຕິດໂກຕຳແໜ່ງກໍສາມາດເຮັດບັດທະນາຄານນຳເຮົາໄດ້ເລີຍ ສະບາຍໃຈເນາະ. ນີ້ບັດອອກມາຊະສວຍຫຼູ ຮູບເຈົ້າຂອງຕິດ ໂອ້ ເທ່ບ່ອນນີ້ລະຊີວິດ ໃສ່ເບິ່ງເດີ. ດຽວ ມີບັດພ້ອມເດ້. ບັດນີ້ຄືເປັນບັດ ATM ກົດເງິນໄດ້ທົ່ວໂລກເນາະ ເປັນທັງບັດສະມາຊິກ ເປັນທັງບັດກົດເງິນໄດ້ທົ່ວໂລກ ເປັນບັດຂອງເຮົາເອງ. ນີ້ແບບນີ້ ຟຣີ ບໍ່ໄດ້ຈ່າຍຈັກບາດດຽວ. ເອົາ ຕົບມືໃຫ້ເຈຊີ. ອັນນີ້ຄືຈຸດດີ ບອກລະຫັດມາພ້ອມ ທຸກຢ່າງຄົບໝົດເລີຍ ປະມານນີ້ເນາະ. ແຕ່ວ່າເຮົາຕ້ອງເປັນຕຳແໜ່ງໂກກ່ອນ. ຕຳແໜ່ງໂກກໍຄື 3,825 ຄະແນນ. ບາງຄົນກໍເຮັດບໍລິສັດຄະແນນໜ້ອຍໆ ຕົກໃຈ ອັນນີ້ຫຼາຍແທ້ຫວາ? ບໍ່ແມ່ນ ຢາມັນຂວດໜຶ່ງຄະແນນມັນຈົນຫາມເມືອ. ຄະແນນນີ້ຂວດນີ້ຮູ້ບໍ່? 1,700 ຄະແນນ ຫາມເມືອຄະແນນ. ບໍ່ຕ້ອງເປັນຫ່ວງ ຖ້າຊື້ຢາສອງຂວດ ຂວດໃຫຍ່ ຮຽບຮ້ອຍໂກ. ງ່າຍບໍ່? ເທົ່ານັ້ນເອງ. ເອົາ ຕົບມືໃຫ້ເຈຊີ. ຫຼັງຈາກນັ້ນແລ້ວ ເຮົາເປັນຕຳແໜ່ງດຽວເທື່ອດຽວຕະຫຼອດຊາດເລີຍ ບໍ່ຕ້ອງໄປຊື້ໃສ່ ບໍ່ຕ້ອງໄປຮັກສາຍອດ ບໍ່ຕ້ອງໄປເກັບອີ່ສັງ ບໍ່ຕ້ອງໄປຕໍ່ອາຍຸ ບໍ່ຕ້ອງຫຍັງເລີຍສັກຢ່າງ ມີແຕ່ເຮັດເອົາຕາມນີ້ແຜນການຕະຫຼາດເນາະ. ແລ້ວມາເບິ່ງວ່າ ຫຼັງຈາກເຮົາເປັນໂກແລ້ວ ເຮົາຊິໄດ້ຫຍັງແດ່? ໜຶ່ງ ຕໍ່ມາອີກ ບັດເຄຣດິດ ບັດເຄຣດິດຢືມເງິນໃຊ້ກ່ອນ ເຂົ້າໃຈບໍ່? ຢືມເປັນບັດຮູດເງິນໃຊ້ກ່ອນ ບໍ່ໃຊ້ເງິນສົດ ເວລາເຮົາໄປທ່ຽວຕ່າງປະເທດ ເຮັດໃຫ້ຟຣີ. ດີບໍ່ແບບນີ້? ດີ. ເອົາ ຕົບມືໃຫ້ເຈຊີ. ສິນຄ້າເຈຊີ ບາງຄົນວ່າ ຂ້ອຍບໍ່ຢາກຕິດຢານະ ຂ້ອຍລະເບື່ອລະກັບສະໝຸນໄພ ຂ້ອຍລະເມື່ອຍ. ມັນມີຄົນປະເພດນີ້ຢູ່ເດ້ ຂ້ອຍລະເມື່ອຍແຮງກັບສະໝຸນໄພ. ກໍບໍ່ເປັນຫຍັງ ຢ່າບອກວ່າ ເພາະມັນປິດໄດ້ຕັ້ງຫົກກຸ່ມ 50,000 ກວ່າລາຍການ ຈະປິດເບິດຫັ້ນກໍໄດ້ ບໍ່ໄດ້ວ່າຫຍັງເນາະ. ແລ້ວມາເບິ່ງວ່າມີສິນຄ້າ ບັດສະໝັກສະມາຊິກພ້ອມປິດໂກໜຶ່ງຫຸ້ນ ເອີ້ນຫຸ້ນ ຢູ່ນີ້ເອີ້ນຫຸ້ນເດີ ໜຶ່ງໂກໜຶ່ງຫຸ້ນ. ເປັນຫຍັງຕ້ອງບອກຄຳວ່າຫຸ້ນ? ເພາະວ່າເຮົາຊິໄດ້ປັນຜົນຈາກບໍລິສັດ ເວລາຂຶ້ນຕຳແໜ່ງ ແບ່ງເປັນຫຸ້ນເປັນຫຸ້ນໃຫ້ເຮົາ. ດີບໍ່? ເຂົ້າໃຈບໍ່ບາດນີ້? ບາງຄົນວ່າ ຂ້ອຍຢາກຊື້ເຄື່ອງເຂົ້າຮ້ານເດ້ ຂ້ອຍຢາກສັ່ງຫຼາຍໆໂລດ ຂ້ອຍຢາກມາຊື້ໃສ່ຮ້ານເຈົ້າຂອງ ຕ້ອງເປັນໂກກ່ອນ ເພາະເຈົ້າບໍ່ແມ່ນຄົນບໍລິສັດ. ຖ້າບໍ່ແມ່ນ ຟັງເດີ ກໍຄືເຮົາຈະຊື້ສິນຄ້າເຂົ້າຮ້ານຫຍັງກໍຕາມນີ້ ເຮົາຕ້ອງເປັນຕຳແໜ່ງໂກກ່ອນ ຈັ່ງສັ່ງເຄື່ອງ ຈັ່ງສັ່ງເຄື່ອງມາຍັອກມາແຍກໄດ້ນະ. ເພາະມັນຈະມີບາງຄົນວ່າ ອາຈານ ສົ່ງມາ ຝາກຊື້ນີ້ແດ່ເດີ ໄປເດີ ເຈົ້າມາ ເອົາແຟັບມາໃຫ້ແດ່ 10 ຖົງ ມັນມີພວກນີ້ເດ້. ເອົາສະລິດແດ່ອາຈານສອງຫໍ່ ມັນມີຄົນລະເວດ ສັ່ງຊື້ໄດ້ ແຕ່ຕ້ອງປິດໂກ້ກ່ອນ. ແຕ່ຄັນບໍ່ປິດໂກ້ ແມ່ນຊື້ໄດ້ ຊື່ຂ້າພະເຈົ້າ ເຈົ້າບໍ່ໄດ້ຄະແນນ ເຂົ້າໃຈບໍ່? ດັ່ງນັ້ນ ຢາກເຮັດຫຍັງຕ້ອງເປັນຫຍັງກ່ອນ? ອ້າວ ຕົບມືໃຫ້ເຂົາກ່ອນ. ບັດນີ້ ຄັນເຮົາຢາກເປີດຮ້ານ ເອົາເຄື່ອງລົງ ກໍໃຫ້ເປັນໂກ້ກ່ອນ. ບໍລິສັດຈະຂາຍແຟຣນໄຊໃຫ້ ມີບໍ່? ຂາຍແຟຣນໄຊ ມັນມີແຟຣນໄຊ 35,000 50,000 150,000 180,000 ແລ້ວແຕ່ເຮົາຊື້ແຟຣນໄຊເພິ່ນ. ຄັນແບບນີ້ ເພິ່ນກໍຕົກແຕ່ງໃຫ້ແບບນີ້ລະ ມີປ້າຍ ມີຫຍັງໃຫ້ ມີແບບນີ້ໃຫ້ເລີຍ ດີເນາະ. ແຕ່ວ່າຄັນຈະໄດ້ແບບນີ້ ມີເງິນເປັນ 30,000 ກວ່າຈະຊື້ ຫຼື 50,000 ຊື້ ກໍຊື້ບໍ່ໄດ້ ຖ້າເຮົາບໍ່ເປັນໂກ້. ອ້າວ ຕົບມືໃຫ້ເພິ່ນ. ມີປ້າຍກໍມີໃຫ້ນຳໄດ໋ ບໍ່ທຳມະດາເນາະ. ນີ້ມັກແບບນີ້ກໍແລ້ວ ແຕ່ວ່າໃຜມີຫ້ອງເຮືອນທີ່ເໝາະສົມແບບນີ້ ເຂົາກໍເປີດໃຫ້ເຂົາເຮັດງານຂຶ້ນ ເຫັນບໍ່? ເປີດໄດ້ໝົດເລີຍ. ນີ້ເຫັນບໍ່? ເຮົາກໍມີເຄົາເຕີ ຢາກຂາຍຫຍັງກໍໄດ້ຕາມໃຈ ແຕ່ເຮົາຊິຊື້ນີ້ເຄື່ອງລົງໄດ້ແບບນີ້ ເຮົາຕ້ອງເປັນໂກ້. ໂອ້ຍ ເລີ່ມເຂົ້າໃຈກັນໝົດທຸກຄົນ. ຕົບມືໃຫ້ພວກເຮົາ. ເຫັນບໍ່? ຫຼືວ່າຄົນຂ້ອຍໄປເຮັດອາຫານ ມາຍັກມາແຍກຂ້ອຍ ຂ້ອຍຊື້ຈັກລ້ານບາດ ລ້ານບາດກໍຕາມ ຈະຊື້ບໍ່ໄດ້ ຖ້າເຈົ້າບໍ່ເປັນໂກ້. ເທົ່ານັ້ນແຫຼະ ກໍຄືເຮົາເປັນໂກ້ແລ້ວ ເຮົາຈັ່ງມາລົງຮ້ານ. ບັດນີ້ຈັ່ງຊື້ເທົ່ານີ້ ເຮົາຈະໄປເບິ່ງເນາະ. ດຽວນີ້ຢູ່ສີສະເກດ ທຸກຢ່າງແບບນີ້ ແລ້ວໄປຮຽນຮູ້ນຳລູກຊາຍປະທານອີກວ່າ ເຮົາຊິສາມາດລົງຄະແນນຜ່ານໂທລະສັບໄດ້ຈັ່ງໃດ ຊິກວດສອບໄດ້ຈັ່ງໃດ ເພາະຊິໄດ້ຮຽນວິທີ ຮ້ານນີ້ບໍ່ແມ່ນຮ້ານຂາຍເຄື່ອງທຳມະດາເດ້ ເປັນຮ້ານທີ່ສາມາດກວດສອບໄດ້ທາງໂທລະສັບເລີຍ ຄືເຮົານັ່ງເທບໃນແບບຄຸນໜູຂາຍຂອງ ເຂົ້າໃຈບໍ່? ຂາຍເຄື່ອງ ຄຸນໜູຂາຍສິນຄ້າເດ້ ປະມານນັ້ນເນາະ. ແບບນີ້ແຫຼະ ເຂົາມີຮ້ານໃຫ້ແບບນີ້ ໄປຮຽນຮູ້ກັບລູກຊາຍທ່ານປະທານເນາະ. ມີບັດເຄຣດິດໃຊ້ທຸກຢ່າງ ສົມມຸດຂ້າພະເຈົ້າກໍໃຊ້ມາແລ້ວໄດ໋ເດີ. ບໍ່ທຳມະດາ ກວ່າຊິມາເວົ້າໄດ້. ເອົ້າ ຕົບມືໃຫ້ເຈຊີ ບໍ່ທຳມະດາ. ຫຼາຍຄົນວ່າເລີ່ມເຂົ້າໃຈໂກ້ແລ້ວບັດນີ້. ແລ້ວຕໍ່ມາບັດນີ້ວິທີສ້າງລາຍໄດ້ ຫຼັງຈາກເຮົາເປັນໂກ້ແລ້ວ ທຸກຢ່າງຈະເຮັດຈັ່ງໃດ ເຮົາເຂົ້າໃຈແລ້ວ. ເມື່ອເຮົາເປັນໂກ້ປັບ ແຜນການຕະຫຼາດແບບ ໃຜຄືເຮັດບໍລິສັດຂອງເຂົາເຈົ້າຜ່ານມາ ຄ້າຍໆກັນ ແຕ່ຂໍ້ແລກຄ້າຍໆກັນ ແຕ່ມັນງ່າຍກວ່າ. ເບິ່ງເດີ ໜຶ່ງ ເຮົາເອງໄປເປີດຮ້ານ ແຕ່ເຮົາຕ້ອງເປັນໂກ້ກ່ອນ. ແຕ່ຊ່ວງກຳລັງເກັບທຶນເປີດຮ້ານນີ້ ເຮົາກໍເປັນໂກ້ກ່ອນໃຫ້ມັນແລ້ວ ດີບໍ່ແບບນີ້? ຫຼັງຈາກນັ້ນກໍແນະນຳໝູ່ ໝໍເພັດ ໝໍເພັດ ໂອ້ ປ້າເອີຍ ເຮົາກໍຢາກເປີດຮ້ານຄືກັນ ເຮົາກໍມີຮ້ານຢູ່ແບບນີ້ ແຕ່ເຮົາຢາກເປີດຮ້ານຄືເຈົ້າ ຄືວ່າງາມແທ້. ເຂົາຕ້ອງເປັນຫຍັງກ່ອນ? ນັ້ນແຫຼະເນາະ. ແລະ ຝັ່ງໜຶ່ງອີກ ໝໍພອຍ ໝໍພອຍກໍຢາກເປີດຮ້ານຄືກັນ ຂ້ອຍຢາກໄດ້ລົດຫັ້ນນະ ສາວຄືວ່າຄັກ ຢາກໄດ້ລົດຕ້ອງເປັນຫຍັງກ່ອນ? ນັ້ນແຫຼະ. ຫຼັງຈາກນັ້ນ ໝໍເພັດໜຶ່ງໂກ້ຕົວະ ໝໍພອຍໜຶ່ງໂກ້ ເຮົາໄດ້ 1,000 ປົບມື ໄດ້ຄ່າໂກ້ຊື່ໆນີ້ນະ. ຄວາມໝາຍນະ ກໍຄືຊ້າຍຂວາ ຊ້າຍໜຶ່ງໂກ້ ຂວາໜຶ່ງໂກ້ ໄດ້ 1,000 ເຂົ້າບັນຊີທີ່ເປີດຟຣີໄປແລ້ວ. ມາຫຼັງຈາກນັ້ນ ນີ້ກໍເລີ່ມເຂົ້າໃຈແລ້ວ ຮຽນຮູ້ເຂົ້າໃຈແລ້ວ ໝໍເພັດກໍແນະນຳໝໍແກ້ວມາ ຝັ່ງຊ້າຍຂອງໝໍເພັດ ໝໍແຫວນຝັ່ງຂວາຂອງໝໍເພັດ. ໝໍນີ້ກໍຢາກເປີດຮ້ານ ໝໍນີ້ກໍຢາກໄດ້ລົດ. ຊ້າຍຕ້ອງເປັນໜຶ່ງໂກ້ ແມ່ນບໍ່? ໝໍແກ້ວໜຶ່ງໂກ້ ໝໍແຫວນໜຶ່ງໂກ້ ໝໍເພັດໄດ້ຈັກພັນ? 1,000 ໄດ້ຄືເຮົາຄືກັນ. ຈື່ງ່າຍໆ ຊ້າຍໜຶ່ງ ຂວາໜຶ່ງ ໄດ້ 1,000. ເຮົາບໍ່ຕ້ອງແນະນຳຫຼາຍດອກ ແນະນຳສອງຄົນ. ຫຼັງຈາກນັ້ນກໍເອົາສອງຄົນມາເຂົ້າໃຈ ເຂົາຊິນຳເຂົາເອງ. ຫາເບິດໂລກ ຫາແຕ່ສອງຄົນ ບໍ່ແມ່ນວ່າ ຈັກເພິ່ນບໍ່ໄດ້ຊິຂຶ້ນຕຳແໜ່ງ ບັກດົນໆໜຶ່ງ ຊິໄປຫາຄົນຢູ່ໃສ? ແນວຈະຂຶ້ນຫາເອງເບິດທຸກຄົນ. ເຂົາໃຫ້ເຈົ້າເອົາແຕ່ສອງຄົນນີ້ ແລ້ວກໍສອງຄົນມາເຂົ້າໃຈ ແຕ່ສອງຄົນເຂົ້າໃຈກໍໄປເອົາສອງຄົນຕໍ່ ສອງຄົນເຂົ້າໃຈກໍໄປເອົາຕໍ່ ມັນກໍລວມກັນ ມັນກໍຫຼາຍເອງ ແມ່ນຫຼືບໍ່ແມ່ນ? ອັນນີ້ເພິ່ນຂຶ້ນເອົາຄົນດຽວເລີຍບັດນີ້ ເພິ່ນຊິໄປຫາທາງໃດເປັນດອກເປັນພັນ ເພິ່ນວ່າເດ້. ຄັນຄິດຈັ່ງຊັ້ນ ຂ້າພະເຈົ້າເຊົາໃນວົງດຽວຄືກັນ ມັນເອົາບໍ່ໄດ້ ແມ່ນບໍ່? ມາເບິ່ງໝໍພອຍກໍເຂົ້າໃຈແລ້ວ ໝໍພອຍແນະນຳໝໍເງິນມາ ໝໍເງິນກໍເປັນຕຳແໜ່ງໜຶ່ງ. ໂອ້ ໝໍທອງກໍໜຶ່ງໂກ້ ໝໍພອຍໄດ້ຈັກພັນ? 1,000. ບັດເຮົານີ້ຢູ່ຊື່ໆບໍ່ຈັກເລີຍ ແກ້ວແຫວນເງິນທອງແມ່ນໃຜ ເຮົາບໍ່ຈັກເດ້. ເຮົາຈັກແຕ່ເພັດກັບພອຍ ຊື່ມີແຕ່ຄັກໆເລີຍເນາະ. ເຮົາຈັກເພັດກັບພອຍ ບັດແກ້ວແຫວນເງິນທອງມານຳສອງຄົນນີ້ເຮົາບໍ່ຈັກ. ແຕ່ວ່າເຂົາກໍຍັງໄລ່ເງິນໃຫ້ເຮົາອີກ ກໍຄືແກ້ວນີ້ໜຶ່ງໂກ້ ບວກກັບແຫວນໜຶ່ງໂກ້ ເປັນຈັກໂກ້? ສອງ. ເງິນ 1 ໂກ ທອງ 1 ໂກ ບວກກັນເປັນ ເຮົາໄດ້ຈັກພັນເທິງໆ? ສອງ ນັ່ງຊື່ໆ ເຮົາໄດ້ອີກ 2000 ເຂົ້າບັນຊີຕິບເກີນຟຣີ ດີບໍ່? ດີ. ເອົາ ຕົບມືໃຫ້ເຈຊີ ຫຼັງຈາກນັ້ນເຮົາເອົາແກ້ວແຫວນເງິນທອງມາເຂົ້າໃຈອີກ ກໍຮຽນຮູ້ເຂົ້າໃຈນຳກັນ ເຂົາກໍຊິມີຄົນຢາກເຮັດທຸລະກິດ ຢາກຊື້ປຸ໋ຍ ຢາກຫຍັງກໍວ່າກັນໄປນີ້ນະ ແລ້ວກໍແນະນຳໄປເລື້ອຍໆ ເຂົາແຕກສອງຂອງໃຜຂອງມັນ ແຕ່ເຮົາຢູ່ເທິງ ເຮົາຈັບແຕ່ສອງຄົນ ແລ້ວມັນໄປເລື້ອຍໆ ແກ້ວມີຊ້າຍໜຶ່ງ ຂວາໜຶ່ງ ແກ້ວໄດ້ຈັກພັນ? 1000 ໂດຍ ແຫວນມີຊ້າຍໜຶ່ງ ຂວາໜຶ່ງ ແຫວນໄດ້ຈັກພັນ? 1000 ໝໍເພັດບໍ່ຈັກເລີຍ ສອງຄົນຢູ່ລຸ່ມ ໝໍເພັດໄດ້ຈັກພັນ? ສອງ ໂອ້ ສະແດງວ່າລຸ້ນນີ້ຄືເກັ່ງແທ້ ຄິດປຸບປັບ ປຸບປັບ ປຸບປັບເລີຍລຸ້ນນີ້ ສົງໄສຊື້ເລກດີ ໝໍເງິນເນາະ ໝໍເງິນມີຊ້າຍໜຶ່ງ ຂວາໜຶ່ງ ໝໍເງິນໄດ້ຈັກພັນ? 1000 ໝໍທອງຊ້າຍໜຶ່ງ ຂວາໜຶ່ງ ໝໍທອງໄດ້ຈັກພັນ? 1000 ໝໍພອຍບໍ່ຈັກຫຍັງໄດ້ຈັກພັນ? ສອງ ຂະໜາດບໍ່ຈັກຫຍັງຍັງໄດ້ສອງເດ້ ເຮົາແຮ່ງບໍ່ຈັກເລີຍ ເປັນຫຍັງເກີດຂຶ້ນ ເຮົາໄດ້ຈັກພັນ? ສີ່ ເອົາ ຕົບມືໃຫ້ເຈຊີ ທ່ານນີ້ຖືກໃຈເລີຍ ຂ້ອຍຊິລວຍຜູ້ອື່ນ ບໍ່ຈັກເບິດແລ້ວ ຄົນກໍຈິນຕະນາການແລ້ວເພິ່ນວ່າ ແມ່ນບໍ່? ຄິດອອກກັນເນາະ ໂອ້ຍ ຂ້ອຍມ່ວນນຳ ຫຼັງຈາກນັ້ນກໍເຕີບໂຕໄປ ທຸກຄົນຕ່າງຊວນ ທຸກຄົນກັນໄປເລື້ອຍໆ ສົມມຸດວ່າເກີດຊ້າຍແປດ ຂວາຫ້າ ເຂົາຈະໄລ່ຝັ່ງທີ່ໜ້ອຍສຸດກໍຄືຫ້າກັບແປດ ເຮົາໄດ້ຈັກພັນນີ້? 5000 ສະແດງວ່າຫ້າກັບຫ້າເຫຼືອເທົ່າໃດນີ້? ສາມ ປະໄວ້ມື້ອື່ນຄືກັນ ບໍ່ໄດ້ເສຍໄປທາງໃດ ຄັນມື້ອື່ນມາອີກ ຜູ້ນີ້ຊວນຕໍ່ສາມ ເປັນສາມໂກເບິດ ໄດ້ຈັກພັນ? 3000 ສູງສຸດເຂົາໃຫ້ຊ້າຍ 15 ຂວາ 15 ໄດ້ມື້ລະ 15000 ດີບໍ່ແບບນີ້? ດີ. ດີ ຕົບມືໃຫ້ເຈຊີ ແຕ່ວ່າບາດນີ້ ຈຸດແຕກຕ່າງຈາກຄົນອື່ນ ຟັງເດີ ຂຶ້ນຕຳແໜ່ງຢູ່ນີ້ ເຂົາມີເງິນເດືອນໃຫ້ ເຈົ້າຊິໄດ້ຂາຍຫຼືບໍ່ໄດ້ຂາຍກໍຕາມ ເຂົາມີເງິນປັນຜົນ 4.5% ແບ່ງຫຸ້ນຕາມຕຳແໜ່ງຂອງທ່ານ ດີບໍ່? ດີ. ບ່ອນອື່ນນີ້ຂຶ້ນໄປແລ້ວ ບໍ່ມີຄ່າໃຊ້ ຜົວຫາໄດ້ແລ້ວ ບໍ່ຕ້ອງຖາມວ່າເປັນຫຍັງ ຂະນ້ອຍນີ້ແຫຼະ ແລະຊິບອກໃຫ້ຟັງຕໍ່ໄປ ແລ້ວເບິ່ງ ຂຶ້ນຕຳແໜ່ງຈັ່ງໃດ ຟັງບາດນີ້ ກໍຄືການຂຶ້ນຕຳແໜ່ງນີ້ບໍ່ໄດ້ຍາກແທ້ ນີ້ງ່າຍນິດດຽວ ພຽງແຕ່ເອົາທຸກຄົນນີ້ມາຮຽນຮູ້ໃນລະບົບໃຫ້ເຂົ້າໃຈ ແລະເຂົາກໍຊວນຕໍ່ຄົນລະສອງ ຄົນລະສອງ ຄົນລະສອງ ແມ່ນຫຼືບໍ່ແມ່ນ? ແມ່ນ. ບໍ່ແມ່ນເຮົາໄປຫາສູ່ຄົນໃດເດີ ຜູ້ນີ້ສອງ ສອງ ສອງ ໄປນີ້ແຫຼະ ມັນລວມທຸກຄົນບາດນີ້ເຖິງ 600 600 ໂກ ຈັກມື້ຈັກວັນແລ້ວແຕ່ທ່ານ ຊ້າຍ 600 ໂກ ຂວາ 600 ໂກ ເຮົາຈະຂຶ້ນຕຳແໜ່ງເມເນເຈີ ຕຳແໜ່ງຜູ້ຈັດການ ຫຼັງຈາກນັ້ນເຂົາຊິແບ່ງປັນຜົນທົ່ວໂລກໃຫ້ 4.5% ສູງສຸດເດືອນໜຶ່ງ 15000 ທຸກເດືອນ ໃຫ້ເຮົາ ໂດຍທີ່ເຮົາຂາຍຫຼືບໍ່ຂາຍ ຊິນອນຕີລັງກາຢູ່ໃນເດີກະທຳ ດີບໍ່ແບບນີ້? ດີ. ເອົາ ຕົບມືໃຫ້ເຈຊີ ຢາກໄດ້ບໍ່ແບບນີ້? ຢາກໄດ້ເດືອນໜຶ່ງສູງສຸດ 15000 ແບບນີ້ບໍ່? ຢາກໄດ້ບໍ່? ທັງນີ້ບໍ່ຢາກໄດ້ ສະແດງວ່າຢາກຫຼາຍກວ່າ ດັ່ງນັ້ນເຮົາຈະໄດ້ໂຕນີ້ເປັນໂອເງິນລາຍວັນຄືເກົ່າເດ້ ຊ້າຍຂວາມາໄດ້ເໝືອນເກົ່າ ມາທຸກມື້ກໍໄດ້ທຸກມື້ ບໍ່ມາກໍບໍ່ທັນໄດ້ ມາມື້ໜ້າໄດ້ອີກ ແຕ່ຕົງນີ້ນີ້ຂຶ້ນຕຳແໜ່ງກັນທຸກເດືອນທີ່ມັນຮອດມື້ມັນ ເຂົາຈະໂອນໃຫ້ ໂອນໃຫ້ ໂອນໃຫ້ ເປັນຕຳແໜ່ງຂອງເຮົາ ເງິນປະຈຳຕຳແໜ່ງເຮົາ ດີບໍ່? ດີ. ບັດຕໍ່ມາ ຖ້າຢາກໄດ້ເງິນເດືອນທີ່ສູງກວ່ານີ້ ເຮົາຂຶ້ນຕຳແໜ່ງທີສອງ ແມ່ນຕຳແໜ່ງ D ກໍຄືຊ້າຍ 1800 ຂວາ 1800 ໂກ ທ່ານບໍ່ຕ້ອງໄປບວກທຸກຄົນເດີ ບໍ່ແມ່ນໄປຈົດໄວ້ເດີວ່າຜູ້ນີ້ມາລະໜຶ່ງ ຜູ້ນີ້ສອງ ບໍ່ຕ້ອງຈົດ ກວດສອບໃນໂທລະສັບມືຖືທ່ານໄດ້ ໃນຄອມພິວເຕີທ່ານໄດ້ວ່າມັນມີຈັກໂກແລ້ວນະ ມັນຈະບວກເອງມັນໂດຍທີ່ເຮົາບໍ່ຕ້ອງບວກ ຊ້າຍ 1800 ຂວາ 1800 ເຮົາຂຶ້ນຕຳແໜ່ງໄດເຣັກເຕີ ກໍຄືຈະມີເງິນປະຈຳຕຳແໜ່ງໃຫ້ສູງສຸດເດືອນໜຶ່ງ 50000 ບາດ ນອນຕີລັງກາກໍໄດ້ ເອົາບໍ່? ເອົາ ເອົາ ຕົບມືໃຫ້ທຸກຄົນ ແລະຕໍ່ມາຕຳແໜ່ງທີສາມ ກໍຄືຊ້າຍ 4200 ໂກ ບວກຕໍ່ຈາກຕົງນີ້ມາເດ້ ບໍ່ແມ່ນວ່າເປັນຕັ້ງໃໝ່ເດີ ບໍ່ແມ່ນຕັ້ງໃໝ່ເດີ ບວກຕໍ່ໄປເລື້ອຍໆ ຂວາ 4200 ໂກ ເຮົາຈະຂຶ້ນຕຳແໜ່ງເພຣຊິເດັນ ສູງສຸດຄືອາຈານສຸວິດນີ້ເນາະ ກໍຄືເຮົາຈະມີເງິນປະຈຳຕຳແໜ່ງເດືອນລະແສນ ດີບໍ່ແບບນີ້? ດີ. ແລະຕຳແໜ່ງຂອງເພິ່ນນີ້ແມ່ນລະຫັດໃຜລະຫັດລາວເດ້ ບໍ່ແມ່ນວ່າເອົາທຸກລະຫັດມາລວມກັນເດີ ໄດ້ເງິນນະ ຖ້າຈະມີ 15 ລະຫັດນີ້ ຖ້າຈະຂຶ້ນເບິດ 15 ລະຫັດນີ້ 15 ຕຳແໜ່ງເທົ່າກັນເບິດເລີຍນີ້ ຖ້າເປັນເພຣຊິເດັນເບິດ 15 ລະຫັດ ຄູນເອົາ ເດືອນໜຶ່ງ 1,500,000 ເງິນເດືອນຊື່ໆເດ້ ຊ້າຍຂວາຕ່າງຫາກ ວັນໜຶ່ງ 225,000. ໂອ້ ບອກມາແລ້ວຄິດຕົວເອງບໍ່ອອກເລີຍ ເຫັນບໍ່? ອັນນີ້ຄືຈຸດດີ ດີບໍ່ຄັບ? ດີບໍ່? ດີ. ດັ່ງນັ້ນນີ້ຄືຕຳແໜ່ງ ຄືອາຈານສຸວິດນີ້ ລາວມີເງິນເດືອນປະຈຳຕົວເອງຢູ່ແລ້ວ ເງິນເດືອນຊື່ໆ ສອງສາມຕຳແໜ່ງລວມກັນເກືອບ 200,000 ບໍ່ທັນລວມລາຍວັນ. ດີບໍ່ແບບນີ້? ດີ. ເອົາ ຕົບມືໃຫ້ອາຈານສຸວິດ. ນີ້ຄືຈຸດດີເນາະ. ດັ່ງນັ້ນ ຂຶ້ນຕຳແໜ່ງແລ້ວກໍມີລາງວັນກຽດຕິຍົດເຊັ່ນດຽວກັນ ໃຫ້ໄປຮັບສູດຮັບຕຳແໜ່ງຄືກັນເນາະ ຮັບສູດຮັບຕຳແໜ່ງຄືກັນເນາະ. ຫຼາຍໆບໍລິສັດຄ້າຍໆກັນ ແຕ່ຕົວນີ້ກໍມີເຂັມມອບໃຫ້ ແຕ່ກໍມີປະກັນຊີວິດຟຣີໃຫ້ 1 ລ້ານເນາະ. ເປັນຫຍັງໄປກໍແມ່ນຢູ່ຕົງນີ້ ຄ່າຮັກສາໂຮງພະຍາບານ 100,000 ຕໍ່ໜຶ່ງຄັ້ງເນາະ ກໍຄື 100,000 ຕໍ່ໜຶ່ງຄັ້ງ. ບໍ່ແມ່ນວ່າຂ້ອຍຊິຕິດປ່ວຍກ່ອນ ຂ້ອຍຈະເຂົ້າໂຮງບານເອົາ 100,000 ບໍ່ແມ່ນເດີ. ກໍຄືຈາກອຸບັດຕິເຫດນະ ຖ້າລົ້ມ ຖ້າເຈັບ ມີແທງ ແຕ່ເຂົາກໍເບິ່ງວ່າບິນເຈົ້າຈ່າຍເທົ່າໃດ ຈ່າຍ 30,000 ເຂົາກໍຈ່າຍໃຫ້ແຕ່ 30,000 ເຂົາບໍ່ແມ່ນເອົາແສນໜຶ່ງໃຫ້ເດ້. ເຂົ້າໃຈດີ? ຄືຄຸ້ມຄອງສູງສຸດ ແຕ່ເຈົ້າໄປຮັກສາບໍ່ໄດ້ ລົດປີ້ນຮັກສາ 300,000 200,000 ຈ່າຍເອງ. ເຂົ້າໃຈເນາະ? ເຂົ້າໃຈ. ດັ່ງນັ້ນໃຫ້ລະວັງຕົວນີ້ ໄປໃສມາໃສຄ່ອຍໄປ. ຖືວ່າເຂົ້າໃຈເນາະ? ເຂົ້າໃຈແລ້ວ. ບັດນີ້ເວລາຂຶ້ນຕຳແໜ່ງເມື່ອກີ້ແຫຼະ ກໍຄື ເປັນທີ່ເວົ້າເມື່ອກີ້ໃຫ້ຟັງ ຕະກີ້ສະຫຼຸບໃຫ້ຟັງວ່າ ຖ້າເຮົາຂຶ້ນຕຳແໜ່ງ MDP ເຮົາຊິໄດ້ເປັນເງິນເດືອນ 4.5% ເມື່ອກີ້ ເຂົ້າໃຈເນາະ? ເພາະວ່າແຜນໃນບໍລິສັດມີຢູ່ສອງແຜນ ບໍ່ແມ່ນແຜນດຽວຄືບໍລິສັດອື່ນໃດ ມີສອງແຜນ. ແຜນໜຶ່ງຕົວຊ້າຍຂວາເມື່ອກີ້ນີ້ ຖ້າເຮົາຂຶ້ນຕຳແໜ່ງແຜນທີໜຶ່ງນີ້ ເຮົາໄດ້ 4.5% ໂລດ ຈາກຍອດຂາຍທົ່ວໂລກ. ດີບໍ່? ດີ. ຕົວນີ້ນະ ຖ້າຂຶ້ນແຜນສອງ ບັດນີ້ມັນມີແຜນສອງອີກ ຕົວນີ້ຈະຄ່ອຍຮຽນຮູ້ຢູ່ໃນຄອร์ສສອງມື້. ແຜນສອງນີ້ຄື ຖ້າຂຶ້ນຕຳແໜ່ງ MDP ໃນແຜນສອງ ກໍຄືຈະໄດ້ເສື້ອສູດຄືອາຈານສຸວິດ ໂພສະລີນີ້ເນາະ ເສື້ອສູດສີນີ້ແມ່ນແຜນສອງ. ແຜນສອງນີ້ລວຍຂີ້ແຕກຂີ້ແຕນ ຊິເວົ້າຟັງລວຍຈັ່ງໃດເດີ. ຫຼັງຈາກຂຶ້ນ MDP ແລ້ວ ເຮົາຊິມີລາຍໄດ້ລາຍໄຕມາດ 3 ເດືອນນີ້ ທຸກ 3 ເດືອນເຂົາແບ່ງຍອດຂາຍ 10% ໃຫ້ທຸກຄົນທີ່ຂຶ້ນຕຳແໜ່ງທົ່ວໂລກ. ເຈົ້າຊິຂາຍຫຼືບໍ່ຂາຍ ກໍນັ່ງເອົາເງິນ. ດີບໍ່ແບບນີ້? ດີ. ຕົບມືໃຫ້ເຈຊູ. ບໍ່ທັນພໍອີກແຜນຕົວນີ້ 3 ເດືອນບໍ່ທັນພໍ ສິ້ນປີອີກ 6% ເຂົາໄດ້ລົດເບັນກັນສະໜັ່ນເລີຍ. ເປັນຕາລວຍບໍ່ແບບນີ້? ຖ້າຢາກລວຍມີວິທີດຽວ ເຮົາຂີ້ຄ້ານຂາຍບໍ່ຍາກ ຂະຫຍາຍທີມງານໃຫ້ເປັນຕຳແໜ່ງໃຫ້ໄວທີ່ສຸດ. ຂຶ້ນແລ້ວນັ່ງເບິ່ງບັດນີ້. ດີບໍ່? ດີ. ອ້າວ ຕົບມືໃຫ້ພວກເຮົາ. ເທົ່ານີ້ ຫຼັງຈາກເຮົາໄປໃສກໍໄດ້ ອັນນີ້ຄືເປັນ passive income ຈິງໆ ບໍ່ແມ່ນໃຫ້ເຈົ້າເຮັດເລີຍ. ຂ້າພະເຈົ້ານີ້ຍ້ອນຄິດເຖິງອະດີດຂ້າພະເຈົ້າຫຼາຍປີ ເວົ້າຈັ່ງໃດ ບໍ່ເວົ້າກໍບໍ່ມີໃຜມາວ່າອີ່ຫຼີດອກ. ຄັນເຮົາບໍ່ເວົ້າມັນກໍບໍ່ມາ. ຕາຍແລ້ວແນວນີ້ ແມ່ນຢູ່ໄດ້ສາມສີ່ແສນ ກໍເລີຍຕ້ອງຫາວິທີໃໝ່ ຕ້ອງປ່ຽນແນວເຮັດໃໝ່ ເພື່ອໃຫ້ເປັນ passive ອະນາຄົດ. ເພາະອາຍຸແຄ່ນີ້ ຍັງໂອກາດລວຍບໍ່ເກີນ 2 ປີ. ດີບໍ່ແບບນີ້? ກໍເລີຍເຫັນໂອກາດຂ້າພະເຈົ້າໃນຕົງນີ້ເດີນທາງຕໍ່ ແລ້ວບໍ່ທັນພໍອີກເດ້ ໃຫ້ເມື່ອກີ້ນີ້ ຍັງມີອີກ 2% ໂຕຄັ້ງດຽວກໍໄດ້ເງິນ. ຟັງເດີ ກໍຄືທຸກລະຫັດທີ່ສະມາຊິກເປີດລົງໄປ 30 ຊັ້ນ ທຸກລະຫັດທີ່ສະມາຊິກເປີດລົງໄປ ຊິຈອງກ່ອນຫຼືປິດໂກຫຍັງກໍຕາມ ເຮົາໄດ້ 2% ປັບ. ດີບໍ່? ດີ. ໂຕລົງໄປ ລົງໄປເລື້ອຍໆ ຖ້າວ່າເຮົາມີສະມາຊິກຕໍ່ກັນມາ 10 ຊັ້ນ ເຮົາຊິໄດ້ເດືອນໜຶ່ງ 8,700 ໂດຍບໍ່ເຮັດອີ່ຫຍັງ. ດີບໍ່ແບບນີ້? ດີ. ຖ້າວ່າ 20 ຊັ້ນຕໍ່ລົງມາ ເຮົາໄດ້ເດືອນໜຶ່ງ 8,912,000 ກວ່າ. ຖ້າເຕັມ 30 ຊັ້ນ ພໍດີ 9,126 ລ້ານບາດ. ລວຍບໍ່ແບບນີ້? ລວຍ. ເອົາ ຕົບມືໃຫ້ພວກນີ້. ທຸກການຊື້ຂອງສະມາຊິກ ເຂົາຊິໄປລອຍຊື້ໃສກໍຕາມ ຂໍແຕ່ສະໝັກຢູ່ລຸ່ມເຮົາ. ຟັງເດີ ຊິໄປລອຍຊື້ກຸງເທບ ຊິໄປລອຍຊື້ຢູ່ຫ້າງ ໄປລອຍຊື້ຢູ່ໃສກໍຕາມ ຊື້ທຸກຢ່າງໃນນີ້ທີ່ຢູ່ໃນ 2% ຂອງຄະແນນເຂົ້າບັນຊີເຮົາເບິດ. ດີບໍ່? ດີ. ຕົບມື. ເວລາສະມາຊິກເຮົາຊວນໝູ່ມາເນາະ ເຮົາຊວນໝູ່ມາ ຊວນເພື່ອນ ເພື່ອນຮັກເຮົາ ຊວນຍາດ ຢ້ານຍາດເຮົາລື່ນ ອິດສາເຮົາ ບໍ່ເຮັດນຳ ຢ່າມັນ. ຝັ່ງນີ້ຂະຫຍາຍໄປ ຝັ່ງນີ້ບໍ່ເຮັດ ຝັ່ງນີ້ໄປຊື້ຫຍັງກໍຕາມ ແມ່ນບໍ່? ຢູ່ຝັ່ງປະເທດໄທ ລ່າສຸດອາຈານສຸວິໄຊໄປຄຸຍກັນຢູ່ ຈັກປີກໍອາຈານສຸວິໄຊ? 4 ປີເນາະ ລາວບໍ່ໄດ້ເຮັດຫຍັງເນາະ ສະໝັກປິດໂກລະຫັດບົນເນາະ ແລະ 4 ປີ ຝັ່ງນີ້ຂະຫຍາຍໄປ ຝັ່ງນີ້ບໍ່ມີຈັກຄົນ ລາວໄດ້ເດືອນໜຶ່ງເທົ່າໃດ? 40,000. ດີບໍ່ແບບນີ້? ດີ. ຕົບມືໃຫ້ພວກເຮົາ. ດັ່ງນັ້ນ ຜູ້ໃດຊິພ້ອມເຮັດ 100% ຫຼືບໍ່ 100 ກໍຕາມ ໃຫ້ສະໝັກໄປກ່ອນ ເພາະມັນບໍ່ໄດ້ຕໍ່ອາຍຸ ແລະ ໝູ່ເອົາມາຕໍ່ ຕໍ່ບັດ 4 ປີມາ ນັ່ງກໍຊື້ 40,000 ຖ້າລອງຄືນຄັກໆ ແມ່ນບໍ່? ບໍ່ທ່ານວ່າ? ໂອ້ ຈັກຊິເອົາຫຍັງມາເວົ້າລະຄັກກວ່ານີ້ນະ ເອົາຕົບມືໃຫ້ເຈຊີ. ບັດນີ້ບໍ່ທັນພໍ ບາງຄົນກໍຊິເວົ້າເຖິງຈຸດລົບຂອງພວກເຮົາ ເຂົາບໍ່ຈັກຊິຊວນຄົນນະ ບໍ່ຈັກຊິເວົ້າ ຈັກຊິວ່າ ຂ້ອຍເວົ້າສາມຄຳມັນດ່າຂ້ອຍແປກ ແລ້ວຊິເຮັດຈັ່ງໃດ? ຄັນໃຫ້ຂາຍພໍຂາຍໄດ້ຢູ່ ແມ່ນບໍ່? ຄົນສ່ວນໃຫຍ່ແມ່ນຫຼືບໍ່ແມ່ນ? ແມ່ນ. ເພາະຂ້ອຍຂາຍສິນຄ້າຢູ່ເຮືອນຢູ່ແລ້ວ ຂ້ອຍຂາຍເຄື່ອງຢູ່ເຮືອນຢູ່ແລ້ວ ມີວິທີເຮັດໃຫ້ເຮົາຊວນງ່າຍໆ ແລະ ເລີ່ມຕົ້ນທຳອິດນີ້ບໍ່ມີສະມາຊິກກໍໄດ້ເງິນກ່ອນ ມີໂຄງການໃຫ້ ຟັງເດີ ໂຄງການກໍຄືລາຍໄດ້ຈາກການເຮັດໂຄງການ PPI ບໍ່ມີສະມາຊິກສັກຂ້າງກໍໄດ້ຕັງ ຟັງເດີ ບໍ່ທັນມີສະມາຊິກຈັກຄົນ ຂ້ອຍສະໝັກແລ້ວປຶບ ຂ້ອຍເປັນໂກແລ້ວ ຂ້ອຍຊິບໍ່ທັນຊວນຄົນ ຂ້ອຍມັນດ່າຂ້ອຍ ຂ້ອຍຊິຈອບເບິ່ງກ່ອນ ຮ້ອຍໆຈອບໄປນະເອີ້ນ ແຕ່ຂ້ອຍເຮັດໂຄງການ PPI ເຈົ້າກໍຕ້ອງຈົດໄວ້ນຳເດ້ ເພາະວ່າເຈົ້າຕ້ອງ ເອີ້ນວ່າໃຫ້ຂາຍສິນຄ້າເດືອນໜຶ່ງສອງຊຸດ ສອງຊຸດ ຖ້າຂາຍໄດ້ ເຂົາໃຫ້ເຮົາ 10% ຍອດຂາຍທົ່ວໂລກ ໂດຍທີ່ບໍ່ມີສະມາຊິກຈັກຄົນ ງ່າຍບໍ່? ຟັງເດີ ເຮົາເປັນໂກມື້ນີ້ປັບ ປົກກະຕິນີ້ເຂົາໃຫ້ເດືອນທີ 1 ເຂົາໃຫ້ຂາຍ 850 ຄະແນນ ແຕ່ຄັນເປັນໂກມື້ນີ້ ໃນເດືອນນີ້ນີ້ ຫຼືວ່າເດືອນນີ້ ມື້ນີ້ແຫຼະ ປຶບນີ້ ເຮົາບໍ່ຕ້ອງຊື້ 850 ເຮົາຊື້ແຕ່ 425 ມາຂາຍ ບັດສິນຄ້າມັນຂາຍງ່າຍໆ ເຮົາເລີຍຊິບອກເດີ ບໍ່ແມ່ນແຕ່ຢາໃດ ບາງຄົນບໍ່ເອົາຢາກໍມີແນວອື່ນໃຫ້ຢູ່ ບໍ່ໄດ້ເອົາໂຊມາມື້ນີ້ ເພາະວ່າມາງວດກ່ອນເມື່ອຍແຮງ ຂົນສິນຄ້າເຫື່ອແຕກເຫື່ອແຕນ ຂົນມາແລ້ວຂົນລຸກອີກນະ ເພາະເຂົາມາຊື້ສອງມື້ເບິດເລີຍສາມລົດ ຊິບອກວ່າມີຫຍັງແດ່ເດີ ແລ້ວເຮັດ PPI ເຮົາຕ້ອງປິດໂກປັບ ປິດໂກແລ້ວ ຊື້ສິນຄ້າຂາຍຢູ່ສອງຊຸດ ເດືອນທຳອິດສອງຊຸດ ເດືອນທີສອງອີກສອງຊຸດ ເດືອນທີສາມສອງຊຸດ ຕົວເກົ່າແລ້ວກັບໄປກັບມາເດ້ ຄືທຶນເຮົາຊື້ແລ້ວເຮົາໄປຂາຍເອົາກຳໄລຕົວະ ກຳໄລແລ້ວເຮົາເອົາທຶນຊື້ໃໝ່ ກັບໄປແບບເຮົາຂາຍເຄື່ອງຢູ່ເຮືອນເຮົາແຫຼະ ເດືອນທີສີ່ເຮົາຊິໄດ້ເງິນ 10% ຍອດຂາຍທົ່ວໂລກເບິດເລີຍມາໃຫ້ເຮົາ ໂດຍທີ່ເຮົາບໍ່ມີສະມາຊິກຈັກຄົນ ດີບໍ່ແບບນີ້? ທີມງານເຂົາເຈົ້າເຮັດຄູ່ຄົນ ດັ່ງນັ້ນຜູ້ໃດມາເຮັດກໍໃຫ້ເຮັດນຳກັນ ເພາະທຸກທ່ານຊິໄດ້ເງິນຕົງນີ້ມາ ຕ້ອງເຂົ້າໃຈຕົງນີ້ ເດືອນທີສີ່ໄດ້ເງິນເຂົ້າບັນຊີແລ້ວເວີຍ ຄັກບໍ່? ແລ້ວເອົາທຶນຕົວເກົ່າຊື້ອີກເດືອນທີຫ້າ ສອງຊຸດຄືເກົ່າແຫຼະ ໄດ້ອີກ 10% ເດືອນທີຫົກຊື້ອີກ ໄດ້ອີກ 10% ເດືອນທີເຈັດໄດ້ອີກ 10% ດີບໍ່ແບບນີ້? ອ້າວ ຕົບມືໃຫ້ພວກເຮົານີ້ ອັນນີ້ແມ່ນໂຄງການທີ່ບໍ່ມີສະມາຊິກໄດ້ເງິນ ບາດນີ້ບາງຄົນພໍໄດ້ເງິນຈາກໂຄງການແລ້ວເນາະ ເພາະວ່າໂຄງການເຮົາກໍຊື້ຕົວນີ້ກໍໄດ້ ເຮົາຊື້ຈົນເຖິງຂວດໜຶ່ງ ເພາະຂວດໜຶ່ງນີ້ມັນ 425 ຄະແນນ ກໍຍັງວ່າຄະແນນນີ້ຫາເມືອ ນີ້ຂວດເທົ່ານີ້ນີ້ 425 ຄະແນນ ນີ້ແມ່ນແລ້ວ ອັນນີ້ແຫຼະ ອັນນີ້ແຫຼະ ອັນນີ້ກໍແມ່ນນີ້ ຍົງມິງກໍໄດ້ ບາງຄົນບໍ່ຢາກກິນຕົ້ນນ້ຳ ເອົາຕົວນີ້ ຮະ ອອກໄປຈັ່ງເວົ້າກັນ ຕົວນີ້ຈະປາກ ແລ້ວບາດນີ້ບາງຄົນນີ້ ເຊັດໜຶ່ງນີ້ເອີ້ນວ່າເຊັດ A 425 ຄະແນນ ມັນເປັນເຊັດແບບນີ້ ບາງຄົນວ່າຢາກຊື້ແຍກໄດ້ບໍ່? ແຍກໄດ້ ແຕ່ລວມເບິດນີ້ມີແຕ່ 75 ຄະແນນ ຊິເອົາບໍ່? 75 ຄະແນນ ເດີ ເຈົ້າຊື້ເທື່ອລະອັນ ເທື່ອລະອັນ ມາບວກໃສ່ກັນ ລາຄາແພງກວ່າຊື້ລວມ ແລ້ວກໍຄະແນນບວກແຕ່ລະອັນຊື້ໃສ່ກັນມີແຕ່ 75 ຄະແນນ ຄັນຊື້ລວມປຶບ 425 ແຕ່ວ່າລວມກັບແຍກຕົວໃດເອົາດີກວ່າ? ນັ້ນແຫຼະ ກໍລວມຄືເກົ່າ ກໍເລີຍມັນເປັນເຊັດເປັນແພັກໃຫ້ເຮົາ ກໍຄືອັນນີ້ກັບອັນນີ້ລວມກັນ ໃຊ້ເງິນ 2,188 ບາດທີ່ PPI ນະ ຊື້ສອງຊຸດ ຂາຍແຕ່ລະເດືອນ ເຮົາກະໄດ້ 10% ດຽວຄ່ອຍສະຫຼຸບ. ບາງຄົນກໍ ຂ້ອຍຈະເອົາຕົວນີ້ ຕົວນີ້ຂ້ອຍບໍ່ຈັກເອົາ ເຮັດຈັ່ງໃດ ກໍບໍ່ຍາກ ເຂົາບໍ່ເອົາຈິງເນາະ ຫຼືວ່າຢາກເຊັດອີກ ຫຼືຊິເອົາແບບນີ້ກໍໄດ້. ສິນຄ້າທົ່ວໄປ ບາງຄົນວ່າ ຂ້ອຍຢາກຊື້ສິນຄ້າທົ່ວໄປໃຫ້ໄດ້ 850 ຄະແນນໄດ້ບໍ່? ໄດ້. ຕົວຢ່າງນີ້ M150 ນີ້ 31 ຫີບ 15,000 425 ຄະແນນ ເອົາ 15,000 ຄູນສອງເທື່ອ ຈະຄົບ 850 ກໍໄດ້ຄືກັນເດ້ ເພາະວ່າຄະແນນມັນໜ້ອຍນີ້. ເອົາໂອອິຊິນີ້ 425 ຄະແນນ ມັນໃຊ້ເງິນ 54,000 ກວ່າ ຄູນສອງເທື່ອ ພໍດີຄົບ 850 ຫຼືຊິປາກະປ໋ອງກໍໄດ້ 7,151 ບາດ ຄູນສອງເທື່ອ ໝື່ນປາຍ ພໍດີໄດ້ PPI ເຮົາກໍມາຂາຍປາກະປ໋ອງ ຫຼືມີມາມ່າກໍໄດ້ 45 ຫີບ ໝື່ນກວ່າ ຄູນສອງເທື່ອ ກໍພໍດີຄົບ 850 ຄະແນນກໍໄດ້ ແລ້ວແຕ່ເຮົາຊິຊື້ ເຂົາບໍ່ວ່າຫຍັງ. ດີບໍ່ແບບນີ້? ດີ. ນີ້ຄືຈຸດດີຂອງພວກເຮົາ. ຫຼັງຈາກເຮົາເຮັດໂຄງການຕົວນີ້ ເຮົາໄດ້ 10% ບັນຊີທີ່ເຮົາເປີດຟຣີໄວ້ ຊິເປີດທະນາຄານກຸງເທບ ໄທພານິດ ຫຼືກະສິກອນກໍຕາມ ເງິນມັນຊິເຂົ້າໄປນີ້. ດີບໍ່ແບບນີ້? ດີ. ສະມາຊິກບໍ່ມີກໍໄດ້ເງິນ ຕື່ນເຕັ້ນ ວ້າວ ເດືອນນີ້ໄດ້ 3,000 ບໍ່ມີສະມາຊິກ ອ້າຍ ກຳໄລ ເລີ່ມມ່ວນ ເຮົາກໍເອົາຕົວນີ້ໄປຊວນໝູ່ຕິບາດນີ້. ນີ້ຊວນໝູ່ ຖ້າເຈົ້າຊວນໝູ່ພາຍໃນເດືອນນັ້ນ ໄດ້ໃຊ້ສາມຄົນ ຂວາສາມຄົນ ສະໝັກບິດໂກ ແລ້ວກໍເຮັດ PTI ຄືກັນ. ເຮົານີ້ຊິໄດ້ຊື່ໄປຮຽນນຳປະທານລ່ອງເຮືອສຳລານແມ່ນ້ຳເຈົ້າພະຍາ. ປະທານສອນໃຫ້ຂີ່ເຄື່ອງບິນໄປ ກັບມາເຂົາເອົາເງິນ 1 ລ້ານນີ້ ຕົວຢ່າງວ່າ ຈັກຄົນທີ່ໄປຮຽນແບບນີ້ ເຂົາເອົາ 1 ລ້ານບາດມາຫານໃຫ້ພວກເຮົາເບິດ ໄດ້ເງິນກັບມາພ້ອມ ດີບໍ່? ດີ. ເດືອນກ່ອນເຂົາໄດ້ 12,500 ເດືອນກ່ອນໆໄດ້ 47,000 ເພາະຜ່ານກັນ 11 ຄົນ. ເຫັນບໍ່? ແຄ່ເຮົາເຮັດ PTI ແລະໄປແນະນຳໝູ່ສາຍສາມ ໂກສາມ ເຮົາກໍໄດ້ງົບ 1 ລ້ານມາໃຊ້. ເອົາບໍ່ແບບນີ້? ເອົາ. ບໍລິສັດອື່ນບໍ່ມີທາງ. ຕົວນີ້ເອີ້ນວ່າປະທານເອົາເງິນຈ້າງເຮົາໄປຮຽນ ບໍ່ແມ່ນໄປຮຽນແລ້ວເສຍເງິນ. ເກັ່ງບໍ່? ເກັ່ງ. ອ້າວ ຕົບມືໃຫ້ບໍລິສັດເຈັດສີ. ບາງຄົນກໍບອກວ່າ ບັດຈະແມ່ນຢູ່ສາຍສາມ ບັດຂ້ອຍຕິບໍ່ທັນໄດ້ຊວນໄດ້ສາຍສາມ ໂກສາມ ເຮັດຈັ່ງໃດ? ມັນໄດ້ແຕ່ສາຍໜຶ່ງຂວາໜຶ່ງ. ຄັນໄດ້ສາຍໜຶ່ງຂວາໜຶ່ງ ກໍໄດ້ໄປຄືກັນ ແຕ່ບໍ່ແມ່ນກຸງເທບ ໄປແຖວໂຊນພາກອີສານ ແຕ່ໄດ້ 500,000 ມາຫານກັນ ກໍຍັງດີບໍ່? ດີ. ດັ່ງນັ້ນ ມື້ນີ້ນີ້ ຄັນເຮົາທັນ ຜູ້ໃດເປັນໂກແລ້ວກໍຕາມ ຫຼືວ່າຈະປິດໂກກໍຕາມ ໃນເດືອນນີ້ ຖ້າແນະນຳໄດ້ສາຍໜຶ່ງ ຂວາໜຶ່ງ ຢູ່ທີ່ໃດ ເຮົາຊິໄດ້ໄປຕົວນີ້. ຖ້າວ່າແນະນຳໄດ້ສາຍສາມ ໂກສາມ ຊິໄດ້ໄປຕົວນີ້. ດີບໍ່ແບບນີ້? ດີ. ເພາະວ່າມື້ນີ້ກຳລັງ 14 ວັນ ວັນທີ 14 ເອງ ຍັງອີກຍາວໄກ. ຂ້າພະເຈົ້າກໍໄປນຳສິ້ນເດືອນນີ້ ໄປນຳກັນ ດີບໍ່? ດີ. ຕົບມືເນາະ. ແລະຕໍ່ມາບໍ່ທັນພໍ ເວົ້າເຖິງອຸບັດຕິເຫດບາດ ຄົນເຖົ້າຄົນແກ່ນີ້ເນາະ ເຮັດທຸລະກິດໄປ ຖ້າມີຫຍັງເກີດຂຶ້ນເສຍຊີວິດ ກໍຍັງມີເງິນກອງທຶນເບິ່ງແຍງເຮົາ ກໍຍັງດີ.